ܠܟܠܘܟܘ ܒܫܝܢܐ ܐܬܝܬܘ ܒܚܙܘܝܬܘܟܘ ܕܐܬܝܬܘ ܚܙܝܬܘ ܗܪ ܟܐ ܝܩܕܫ ܐܘܬܘܟܘ ܕܘ ܦܛܪܝܪܟܐ ܘܟܐܡܪܢ ܕܝܠܢ. ܐܚܢܢ ܡܫܬܣܠܢ، ܩܪܐܠܢ ܠܘܟܢܫܝܢܘ، ܠܐ ܫܘܬܘܣܐ ܕܟܘܕܥܝܢܐ ܘܟܠܗ ܒܫܪܘܪܐ. ܠܡܢ ܕܡܠܐܠܢ، ܐܚܢܢ ܠܐ ܡܠܠܢ ܡܕܝ. ܘܕܡܝܫܐܝܠ ܫܘܠܐ، ܘܐܟܝܕ ܝܩܕܫ ܐܘܬܘܟܘ ܕܘ ܦܛܪܝܪܟܐ ܘܣܬܐ. ܟܬܠܗ ܗܡܘܪܢܝܢܐ، ܐܝܕܐ ܟܬܠܗ ܣܬܐ ܫܘܠܐ ܣܬܐ ܕܡܝܫܐܝܠ ܠܘܟܘ ܣܬܐ ܗܪ ܟܐ. ܐܝܬܘ ܗܪ ܟܐ ܐܚܢܢ ܕܡܘܕܥܠܢ ܟܕܘܬܐ demand for action، ܦܘܪܩܢܘ، ܚܘܝܘܕܘ ܐܘܬܘܪܝܘ، ܚܘܝܘܕܘ ܕܢܝܫܐ ܐܘܬܘܪܝܐ، ܚܘܝܘܕܘ ܐܘܬܘܪܝܘ ܕܐܥܠܡܘܬܘ، ܘܚܘܕܪܘ ܐܘܬܘܪܝܘ، ܐܝܢܬܐ ܟܣܬܘ ܗܪ ܟܐ ܝܘ، ܟܝܬܘ ܫܘܬܘܣܐ ܐܫܡܗ ask، ܒܫܪܘܪܐ ܠܐ ܟܘܕܥܢܘ بالضبط ܐܝ ܡܥܢܐ ܝܠܗ ܡܢܝܘ. ܟܝܬܘ MDDP، ܡܘܪ ܐܘܓܝܢ، Assyrian Genocide Institute, Assyrisk-Syrianska Riksförbundet, ASU, ASU Ungdomsförbund، ܝܥܢܝ ܐܥܠܡܘܬܘ ܕASU، Kvinnoförening ܟܡܢܘ ܐܡ مرجع ܕASU ܝܘ، ܟܝܬܘ ܐܘ ܟܢܘܫܝܘ ܠܐ ܐܝܣܚܕܘ ܠܐ ܐܘ ܚܘܕܪܘ ܕܢܝܫܐ ܕܗܘܟܫܘ ܗܪ ܟܐܢܝ، ܟܝܬܘ ܐܒܘ ܕܘܩܐ OSS ܗܪ ܟܐܢܝ، ܒܬܪ ܡܥܙܡܠܢ ܣܬܐ، ܟܘܕܥܢܘ ܐܝܕܐ ܗܪ ܟܐܢܝ، ܚܘܝܘܕܘ ܣܘܪܝܘܝܘ، Syrianska Riksförbundet، ܘܚܘܕܪܘ ܣܘܪܝܘܝܘ ܕSödertälje، ܐܥܠܡܘܬܘ ܕܚܘܕܪܘ ܣܘܪܝܘܝܘ، ܐܝܓܘܕܘ ܕSFC ܕܘܟܘ ܕܣܦܪܓܠܘ، ܘܐܪܕܘ. ܐܟܝܕ ܟܝܬܘ غير ܢܘܫܐ ܣܬܐ، ܥܕܘ ܕܠܬܢܐ ܗܪ ܟܐ ܠܢ ܡܢ ܕܡܠܐܠܢ ܡܢ ܐܦܩܘܬܘܟܘ، ܝܩܕܫ ܐܘܬܘܟܘ ܕܘ ܦܛܪܝܪܟܐ ܘܟܘܕܥܝܢܐ ܟܘܒܥܐ ܕܚܘܙܐ، ܘܦܨܝܚܘܝܐ ܕܚܘܙܐ ܟܠܘܟܘ. ܒܠܟܐ ܠܐ ܡܠܠܢ، ܣܦܪܓܠܘ ܐܝܓܘܕܘ ܕܐܣܝܪ ܣܝܕܢܐ ܟܬܢܐ ܟܐ ܬܪܬܝ ܐܝܓܘܕܐ ܟܬܢ. ܟܬܝܘ ܣܝܕܢܐ ܘܚܕ ܐܘܪܚ طبعا ܡܝܫܐܝܠ ܫܘܠܐ ܟܠܗ ܡܝܟܪܘܦܘܢ ܟܐ ܠܢ يمكن ܠܐ ܫܡܥܝܢܐ ܟܠܗ ܘܟܘܠܘ ܐܝܢܐ ܩܕܘ ܪܚܘܟܘ. ܐܦܩܘܬ. ܐܫܡܝ ܣܥܝܕ ܝܠܕܙ، ܡܬܠܢ ܬܟܣܬܘ ܐܬܘܪܝܬܐ ܕܝܡܘܩܪܛܝܬܐ، ܩܕܡܘ ܕܝܣܚܕܘ ܩܘܢܬܪܘܢܝܬܐ. ܣܝܕܢ ܒܩܡܝܬܐ ܟܡܢܘ ܒܫܝܢܐ ܒܫܠܘܡܐ ܠܣܘܝܕ ܘܒܝܢܬܢܐ ܘܟܘܕܝ ܠܣܘܚܬܘ ܠܡܒܕܪܬ ܕܡܕܘܟ ܬܓܒܐ ܠܫܘܬܘܣܐ. ܠܐ ܒܣ ܡܒܕܪܬ، ܐܠܐ ܡܒܕܪܬ ܕܡܚܡܣܬܐ. ܘܟܡܢܘ ܐܚܢܐ ܒܠܟܐ ܐܘ ܡܕܐ ܕܡܩܪܚܠܢ ܒܟܢܘܫܝܢܐ ܟܐܠܘܟ ܘܠܡܥܠܝܘܬܘ ܕܚܣܝܐ ܐܒܗܘܬܘ ܠܐ ܡܛܝ، ܠܐ ܚܘܪܘܢ ܠܐ ܒܫܬܣܘܬܐ ܕܟܬܢܐ ܗܪ ܟܐ. ܘܐܢܐ ܒܟܪܝܘܬܐ ܒܣ ܕܡܢܘ ܘܚܕ ܡܢ ܕܝܡ ܬܟܣܬܘ. ܟܪܝܘܬܐ ܝܥܢܝ ܒحزن ܘܠܐ ܒܟܪܝܘܬܐ ܝܥܢܝ ܠܐ، ܠܐ، ܒܟܪܝܘܬܐ، ܒܟܪܝܘ ܝܥܢܝ. ܠܐ، ܠܐ، ܠܐ. ܒܦܨܝܚܘܬܐ ܒܟܪܝܘܬܐ. ܐܚܢܐ ܚܕ ܡܬܟܣܬܘ ܐܬܘܪܝܬܘ ܒܩܡܝܬܐ ܟܡܒܪܟܝܢܐ ܕܘܣܬ ܕܡܚܠܩܠܘܟ ܩܐ ܢܘ ܚܘܝܘܕܘ ܘܬܠܬܝܡܘ ܕܘ ܒܝܬܘ ܣܘܪܝܘܝܘ. ܗܬܐ ܡܝܪܘܠܢ ܐܠܘܟ ܘܠܘ ܐܝ ܡܬܟܣܬܘ ܠܬܝܘ ܒܝܬܘ ܕܣܘܪܝܘܝܘܬܘ ܐܘܪܬܘܕܘܟܣܝܘܬܘ ܒܠܚܘܕ، ܐܠܐ ܟܬܒܐ ܡܕܢܚܘܝܐ، ܟܬܒܐ ܟܠܕܘܝܐ، ܘܐܘ فكر ܐܝܕܐ فكر ܐܘܡܬܢܘܝܘ، ܬܒܝܠܘܝܘ، ܠܬܝܘ طائفي، ܠܬܝܘ جماعي. ܒܣ ܥܡܬܐ، ܪܡܚܐ ܠܘ ܦܛܪܝܪܟܐ ܕܟܠܕܘܝܐ ܣܬܐ ܕܡܚܠܩ ܕܘܣܐ، ܐܚܢܐ ܟܕ ܚܘܕܪܝܢܐ ܘܡܫܬܘܬܦܝܢܐ ܒܘ ܚܘܝܘܕܘ ܕܘ ܒܝܬܘ ܟܠܕܘܝܘ، ܘܐܝ ܥܕܬܐ ܡܕܢܚܝܬܐ ܣܬܐ ܕܡܚܠܩܘ ܕܘܣܐ ܠܓܢ ܐܝ ܚܝܕܘܢܘܬܘ ܕܘ ܒܝܬܘ ܡܕܢܚܘܝܘ، ܟܕ ܚܘܕܪܝܢܐ ܡܚܠܩܝܢܐ ܐܝ ܕܘܣܬܐ ܕܘ ܚܘܝܘܕܘ ܡܕܢܚܘܝܘ ܣܬܐ. ܥܠܬܐ، ܐܚܢܐ ܚܕ ܡܬܟܣܬܘ ܒܫܘܠܢܝ، ܡܪܠܢ ܐܠܘܟ ܒܟܢܘܫܝܢܐ ܟܣܘܕܐ ܟܡܝܢܐ ܠܩܘܠ ܚܘܪܘܢܐ ܟܠܗ، ܟܬܠܘܟ ܘܪܩܘ ܘܚܘܪܘ ܦܬܝܚܘ، ܡܓܒܝܢܐ ܒܘ ܚܘܝܘܕܘ ܐܘܡܬܢܘܝܘ ܕܘ ܥܡܝܕܢ. ܕܠܝܬܘ ܒܙܪ ܐܝܒܗ ܡܢ ܐܫܡܘ ܕܗܘܐ. ܒܣ ܐܘ ܥܡܝܕܢ ܐܝܢܐ ܩܕ ܩܘܕܪ ܡܚܝܕ ܥܠ ܐܫܡܘ، ܘܥܠ ܐܘܬܘ، ܘܥܠ ܓܘܢܘ، ܡܢ ܕܗܘܐ، ܐܝܢܐ ܩܕ ܐܘ ܥܡܝܕܢ ܟܠܗ ܕܗܘܐ ܡܬܦܩܘ ܥܡܗ، ܐܚܢܐ ܡܓܒܝܢܐ ܬܪܦܘܠܘܢܐ ܡܬܟܣܬܘ ܠܟܘܝܘ ܒܬܘܝܢܐ ܥܡܘܟ ܘܬܘܕܝ ܣܝ. ܬܘܕܝ ܓܠܒܐ. ܬܘܕܝ، ܬܘܕܝ. ܬܦܕܠ. ܚܕ ܕܐܘܒܥ ܡܣܓܠ ܐܫܡܗ ܟܡܢܘ ܡܠܦܘܢܘ ܡܣܓܠ. ܟܡܪܢ ܡܝܩܪܘ ܒܫܝܢܐ ܘܒܫܠܘܡܐ ܐܬܬ ܠܡܪܥܝܬܐ ܕܣܘܝܕ. ܐܢܐ ܐܫܡܝ ܣܠܝܡܢ ܒܘܝܓܝ، ܡܘܓܒܘ ܕܫܚܠܦܘ ܕܝܡܘܩܪܛܝܘ ܒܝܬ ܢܗܪܝܢ، ܘܚܘܪܝܒܝ ܟܢܥܢ ܟܪܝܡܘ، ܡܬܠܘܢܐ ܕܘ ܓܒܢܘܢܐ. ܢܩܠܐ ܚܪܬܐ ܟܡܝܢܐ ܒܫܝܢܐ ܘܒܫܠܘܡܐ ܐܬܬ ܦܨܝܚܘܝܐ ܝܢܐ ܕܥܕܘ ܢܩܠܐ ܚܪܬܐ ܟܡܪܢ ܡܝܩܪܘ، ܠܬܝܡܝܢܐ ܗܪ ܟܐ ܒܝܬ ܒܘܬܬܐ ܕܡܠܡܠܘܟ ܓܒܐ ܫܘܬܘܣܐ ܦܘܠܝܛܝܩܘܝܐ ܕܘ ܥܡܝܕܢ، ܦܨܝܚܐ ܝܢܐ ܒܐܘܚܐ ܠܬܡܬܐ ܘܛܠܒܝܢܐ ܕܗܘܝܐ ܐܬܐ ܕܘܣܐ ܡܬܪܢܝܬܐ ܐܚܢܐ ܟܘܬ ܐܘܡܬܐ، ܟܘܬ ܥܕܬܐ، ܟܘܬ ܟܢܫܐ. ܐܚܢܐ ܟܕܘܐ ܠܢ ܗܪܟܐ ܪܢܝܐ ܠܐ ܚܒܪ̈ܢܐ ܕܟܬܢܐ ܝܬܝܒܐ ܠܟܘܡܪܢ ܡܝܩܪܐ. ܟܡܝܢܐ ܐܚܢܐ ܦܠܝܓܘܬܬܐ ܕܫܘܠܐ ܡܚܟܐ ܠܢ على غلبة ܫܡܥܝܢܐ ܡܝ ܡܝܩܪܘܬܐ ܕܘܟܬܐ ܫܡܥܝܢܐ على غلبة ܠܐ ܟܕܥܝܢܐ ܣܝܡܝܢܐ ܠܗ تكرار، ܒܣ مع الأسف ܟܚܙܝܢܐ ܣܢܝܩܘܬܐ ܡܕܐ ܕܡܕܥܪ ܠܗ ܠܢ ܐܝ ܦܠܝܓܘܬܐ ܕܟܝܬܐ ܐܚܢܐ ܒܝܢܬܢܐ ܟܘܬ ܥܡܐ، ܟܘܬ ܐܘܡܬܐ. ܚܒܪ̈ܢܐ، ܥܕܘ ܟܚܙܝܢܐ ܒܘ ܐܬܪܐ ܕܢ ܘܥܡܐ ܕܢ ܐܚܢܐ ܒܘ ܡܫܩܠܢܐ ܚܣܝܪܝܢܐ غلبة ܡܕܢ̈ܐ. ܘܒܘ ܡܕܢܚܐ ܡܨܥܝܐ ܟܠܗ ܩܡ ܫܚܠܘܦܐ، ܒܣ ܐܠܢ ܟܝܒܢ ܕܡܝܢܐ ܐܚܢܐ ܟܘܬ ܥܡܐ، ܒܣ ܙܪܪ ܚܙܐ ܠܢ ܡܐ ܫܚܠܘܦܢ̈ܐ ܕܟܘܐ. ܘܥܡܐ ܕܢ غلبة ܡܒܠܒܠܐ ܝܢܐ، ܘܐܚܢܐ ܟܘܬ ܓܒܐ سياسي ܟܢܫܢܝܐ ܣܬܐ ܦܠܝܓܘܐ ܝܢܐ ܡܚܕܕܐ، ܘܚܝܠܐ ܕܢ غلبة ܦܠܝܓܘ ܝܘ. ܐܚܢܐ ܒܚܙܝܬܐ ܕܢ، ܒܘ ܡܕܢܚܐ ܡܨܥܝܐ ܗܫ ܟܕܘܐ ܫܚܠܘܦܐ، ܘܒܐܢܝ ܕܩܡܘܬܐ ܝܢܐ ܗܫ ܓܘ ܚܘܣܪܝܢܐ. ܟܡܝܢܐ ܠܐ ܒܣ ܝܠܗ ܦܠܝܓܘܬܬܐ، ܐܚܢܐ ܟܘܬ ܓܒܐ ܡܚܠܩܝܢܐ ܕܘܣܬ ܡܚܕܕܐ، ܡܚܬܝܢܐ ܠܢ ܬܚܪܙܬܐ ܕܐܘܡܬܝܬܐ، ܟܢܫܢܝܬܐ، ܐܟܘܬ ܥܕܬܝܬܐ ܡܚܕܕܐ، ܩܕܪܝܢܐ ܡܡܛܝܢܐ ܡܕܐ ܝܘܬܪܢܐ ܠܪܘܚܝܢܐ. ܐܚܢܐ ܟܚܙܝܢܐ ܗܘܚܐ ܪܢܝܐ، ܟܚܙܝܢܐ ܠܗ ܕܗܘܐ ܠܢ ܐܚܢܐ ܕܘܟܬܐ ܒܝܬܐ ܕܡܝܢܐ، ܝܐ ܟܡܝܢܐ ܠܗ ܗܢܐ ܡܘܬܒܐ، ܝܐ ܟܡܝܢܐ ܠܗ مجلس، ܝܐ ܟܡܝܢܐ ܠܗ ܦܪܠܡܢܬܐ، ܟܠ ܚܕ ܒܘ ܫܟܠܐ ܕܗ، ܒܘ ܪܢܝܐ ܕܗ، ܒܚܙܝܬܐ ܕܗ، ܒܘ ܫܡܐ ܕܗ ܕܟܬܝܘ، ܐܡܐ على المهم، ܟܡܐ ܢܘܩܙ̈ܐ ܢܥܝܡ̈ܐ ܣܬܐ ܕܗܘܐ، ܩܕܪܝܢܐ ܡܫܬܘܬܦܐ، ܕܗܘܝܢܐ ܡܫܬܘܬܦܢܘܬܐ ܥܡ ܚܕܕܐ. ܩܕܪܝܢܐ ܢܘܩܫܝܢܐ ܐ ܪܢܝܐ ܕܟܬܠܢ ܡܘܬܪܢܐ ܠܐܘܡܬܐ ܕܢ، ܠܥܕܬܐ ܕܢ، ܠܥܡܐ ܕܢ، ܩܕܪܝܢܐ ܕܪܫܝܢܐ ܠܗ ܡܚܕܕܐ، ܩܕܪܝܢܐ ܡܢܝ ܡܦܩܝܢܐ ܦܘܣܩܢ̈ܐ. ܐܚܢܐ ܒܚܙܝܬܐ ܕܢ ܟܪܝܘܬܐ ܠܐ ܟܕܥܝܢܐ ܡܪܚܝܢܐ ܠܗ، ܗܬܐ ܝܘ ܟܡܝܢܐ ܢܩܠܐ ܚܪܬܐ ܬܘܕܝ ܠܟܘܡܪܢ ܡܝܩܪܐ ܘܛܠܒܝܢܐ ܠܘܟ ܚܘܠܡܢܐ ܘܟܫܝܪܘܬܐ، ܘܝܐ ܠܝܬܐ ܕܟܬܠܘܟ، ܬܘܕܝ ܣܓܝ. ܒܪܟ ܡܪܝ ܣܝܕܢܐ. ܫܡܝ ܚܡܘܪܒܝ ܒܗܐ، ܘܪܝܫܐ ܕܚܕܪܐ ܐܬܘܪܝܐ ܕܣܢܬܪܐ. ܟܬܝ ܫܘܐܠܐ ܐܠܘܟ. ܥܕܘ ܘܕܘܟܪܢ ܣܝܦܘ ܕܡܫܢܐ ܫܘܐܠܐ ܫܚܝܢܐ ܝܘ غلبة ܘܐܢܨܝܐ ܐܠܝܢܐ غلبة. ܡܢ ܝܘ ܐ ܚܝܪܬܐ ܕܕܘܠܬ ܣܘܪܝܐ، ܘܡܢ ܝܘ ܐܘ ܦܘܠܚܢܐ ܕܥܕܬܐ ܕܢ ܬܡܐ ܠܓܢ ܕܡܛܐ ܐܘ ܫܘܐܠܐ ܠܕܘܟܬܐ ܕاعتراف ܟܕ غلبة ܥܕܘ دول ܐܚܪ̈ܢܐ ܕܓܥܘܕܝ ܒܘܗ؟ ܬܘܕܝ. ܒܪܟ ܡܪܝ ܩܪܝܘ. ܒܪܟ ܩܪܝܘ. ܫܡܝ ܢܝܢܝܒ ܐܒܠܚܕ ܠܚܕܘ. ܐܕܝܘܡ ܟܘܡܓޣܢܘ ܟܕ ܪܝܫܢܐ ܠܚܕܪܐ ܚܕܬܐ ܫܡܗ ASK. ASK ܐܝܐ دلالة على ܐܢ ܫܡܢ̈ܐ ܟܡܫܪܢ ܒܐܘܠܦ. بداية ܒܐܘܪܡܝܐ، ܐܬܘܪܝܐ، ܐܘܪܡܝܐ، ܗܫ ܟܢܘܦܩ ܫܡܢ̈ܐ ܚܕܬ̈ܐ. ܟܠܗ ܒܐ، ܟܝܬܘ ܐ ܩܡܝܬܐ. ܘܒܬܪ S، ܐܢ ܫܡܢ̈ܐ ܕܟܡܫܪܢ ܒS. ܣܘܪܝܘ، ܣܘܪܝܘ. ܣܘܪܝܘ، ܣܘܪܝܘ، ܘܙܘܟ ܒܬܪܝܗ. ܒܬܪܝܗ، ܡܠܚܩܝܢܐ. ܘܟܝܬܘ ܐܝ ܟܘܦ ܒܚܪܝܬܘ، ܟܦ، ܟܠܕܘܝܐ. ܘܚܕܪܢܘ ܠܐ ܬܝܘ ܚܕܪܐ ܦܘܠܝܛܝܩܘܝܐ، ܐܝ ܦܘܠܝܛܝܩܐ ܓܛܘܪܝܢܐ ܠܗ ܠܐ ܚܒܪ̈ܢܐ، ܘܐܚܢܐ ܒܘ ܚܕܪܢܘ ܕܝܠܢܘ ܐܝܬ ܟܘܡܗܝܡܢܝܢܐ ܒܦܘܠܚܢܐ ܕاحتراف، professionalism. ܐܚܢܐ ܓܡܝܕܝܢܐ ܥܠ ܐܝܘܠܝܬܐ ܕܢ ܡܕܐ ܚܕ ܣܝܕܢܐ. ܓܡܓܪܒܝܢܐ ܕܗܘܝܢܐ مركز إحصاء. ܡܠܬܡܝܢܐ ܝܕܥܬܐ، ܡܠܬܡܝܢܐ information. information. ܒܘ ܕܪܓܐ ܩܡܘܝܐ. ܒܘ ܕܪܓܐ ܩܡܘܝܐ ܡܢ ܐܟܕܝܡܝܩܘܝܐ ܟܬܠܢ ܒܒܪܝܬܐ ܟܘܠܗ. ܐܝ ܦܣܥܬܐ ܕܬܪܬܝ ܓܕܘܝܐ ܡܢ ܥܡܐ ܟܬܠܢ ܒܒܪܝܬܐ ܟܘܠܗ. ܘܟܬܠܢ ܣܒܪܐ ܕܟܝܒܢ ܣܝܡܝܢܐ ܠܗ. ܘطبعا ܠܓܢ ܩܘܕܪܝܢܐ ܡܛܝܢܐ ܠܘ ܢܝܫܢܐ ܟܘܛܠܒܝܢܐ ܡܥ ܡܫܘܬܘܣܐ ܕܢ ܒܒܪܝܬܐ ܟܠܗ. ܘܡܩܕܝܫܘܬܐ ܕܟܘܣܬܐ ܕܗܘܝܬܘ ܡܥܕܪܢܐ ܐܠܢ، ܐܠܐ ܐܘ ܡܪܟܙܢܐ ܕܘ إحصاء ܓܕܘܐ ܠܝ ܬܫܡܫܬܐ ܠܝ خدمة ܕܫܘܬܘܣܐ ܕܢ ܟܠܗ ܕܠܐ ܦܘܪܫܢܐ. ܐܘܢܐ ܒܘ تكنيك ܗܫ ܛܪܛܡܝܣܠܘ. ܓܕܘܒܝܢܢ ܟܘ ܚܒܪܝ ܗܪܟܐ ܐܠܝܣ ܥܢܬܪ ܕܟܬܝܘ profs، ܘܗܬܣ ܟܡܐ ܕܝܠܗ ܣܝܕܢ ܐܢܘ ܡܥܕܡ ܫܪܐ ܠܢ ܒܘ professionalism. ܐܝ ܕܪܒܐ ܒܘ internet ܟܝܒܢ ܣܝܡܝܢܐ ܐܘ ܡܝܕܢܐ ܩܛܪܝܢܐ ܐܘ ܡܡܠܠܐ ܠܥܠܝܐ عنتر. ܒܪܟ ܣܝܕܢ. ܡܢ ܓܪܟܝܫܐ، ܡܢ ܓܪܟܝܫܐ. ܚܕ ܡܠܐ ܗܘܐ ܒܠܚܕ ܥܕܢܐ ܐܚܢܢ ܟܥܒܕܝܢܐ ܒܘ technique ܘܒܝܕ ܛܒܐ ܣܘ ܟܡܬܡܝܢܐ غلبة information ܥܠ ܐܘ ܥܡܝܕܢ ܒܒܪܝܬܐ ܟܠܗ. ܘܐܘ ܥܡܐ ܬܘܐ منظمة ܘܕܘܕܥ ܡܟܬܠܗ ܒܒܪܝܬܐ ܐܘܢ ܟܡܬܝܩܢܐ ܬܘܐ غلبة ܩܘܝܐ. ܘܟܝܒܘܟ ܣܝܕܢܐ ܡܬܠܐ ܒܚܒܪܘ ܚܐ ܐܢܘ ܐܕܝܘܡ ܗܘܝ ܩܛܪܐ ܕܡܬܠܢ ܐܠܢ ܠܐܣܟ ܟܒܥܢܐ ܕܡܘܬܘ ܠܐ ܥܡܝܕܢ ܐܘ ܠܐ ܢܫ̈ܐ ܡܩܝܬܘ ܒܣ ܫܡܥܘ ܡܒܗܪܝܢܐ ܒܪܝܬܐ ܟܠܗ ܕܡܫܥܝܢܐ ܒܙܪܘ ܚܐ ܘܐܘܢ ܟܡܢ ܚܙܝܠܘܟ ܐܘ فيلم ܕܡܫܥܢܢ ܠܘܟ ܝܘ. ܘܠܘ ܟܒܥܢ ܡܘܪܟܢܘ ܠܗ ܟܝܕ غلبة ܢܫ̈ܐ ܟܒܥܝ ܡܫܓܘܠܝ ܘܬܘܕܝ ܠܟܠܘܟܘ. ܒܪܟ ܡܪܝ ܟܘܡܪܢ، ܪܚܡܬܝܘܟ ܢܩܐ ܚܪܝܬܘܟ ܕܚܒܪ̈ܢܐ ܟܠܗ ܕܡܪܗ. ܐܚܢܢ ܟܕ ܫܘܬܘܣܐ ܐܘ ܡܬܠܬܐ ܕܫܘܬܘܣܐ ܡܘܕ ܒܘܢܬܘܝܐ ܕܒܝܬ ܢܗܪܝܢ، ܐܕܝܘܡ ܟܝ ܬܪܟܐ ܐܣܘ، ܟܝ ܬܘ ܚܘܝܕܐ ܣܘܪܝܘܝܐ ܐܬܘܪܝܐ، ܚܘܝܕܐ ܕܢܝܫܐ ܕܒܝܬ ܢܗܪܝܢ. ܟܠܢܐ ܠܝܟ ܕܡܝܕܘܟܢܐ، ܟܡܐ ܚܣܝܢܐ ܡܕܠܘܟ ܒܘܠܝܬܐ ܕܟܬܝܘ ܒܩܕܫܬܐ، ܘܟܬܠܢ ܣܒܪܐ، ܗܕ ܐܫܒܚܐ ܐܝܓܗ ܩܘܕܪܝܢܐ ܕܡܝܢܐ ܩܕܝܫܐ ܒܝܢܬܝܢܐ. ܐܝ ܘܠܝܬܬܐ ܟܒܥܬ ܡܚܝܒܬ ܥܡܐ، ܦܘܠܚܢܐ ܕܟܣܝܡܐ ܕܐܕܝܘܡ ܠܓܡܢܬܢܐ ܡܡܠܠܐ ܕܡܙܕܝܢܐ ܥܠܗ ܒܣ ܚܡܝܕܐ ܟܒܥܝܢܐ ܕܡܝܢܐ ܠܘܟ، ܐܚܢܢ ܒܝܟ ܕܡܝܕܘܟܢܐ، ܡܢ ܘܠܝܬܐ ܟܚܘܙܬ ܟܝ ܒܘܕ ܒܬܠܢܐ ܕܪܒܐ ܟܝܒܢ ܣܘܢܕܝܢܐ ܬܚܪܙܬܐ ܠܘܟ، ܐܢܐ ܚܐܕܝܪܐ ܝܢܐ ܡܬܡܐ. ܕܬܪܬܝ ܣܢ̈ܐ ܫܘܠܐ ܓܕܘܐ ܣܝܕܢܐ، ܐܕܝܘܡ ܟܝ ܬܘ ܙܘܥܐ ܓܝܣܘܝܐ، عسكري، ܦܠܚܘܝܐ. ܟܒܥܝܢܐ ܕܡܦܬܟܪܝܢܐ ܚܕ ܐܪܢ ܝܕܘܟ ܕܫܡܥܝܢܐ ܠܢ ܡܢ ܕܘܪܐ ܟܝܒܗ ܡܫܬܥܐ ܘܙܘܥܢܐ ܠܫܢܝ ܚܐܪܘܬܐ ܕܐܘ ܥܡܝܕܢ. ܒܪܟ ܡܪܝ ܣܝܕܢܐ ܒܪܚܡܬܝܘ. ܟܘܡܢܐ ܗܘܝ ܠܢ chance ܩܝܕܐ، ܐܘܣܝܐ ܐܒܪܗܝܡ ܐܦܪܝܡ ܡܓܒܐ ܕܦܘܪܩܢܐ ܕܘܬܘ. ܟܘܡܢܐ ܡܝܪܚܐ تقريبا ܒܝܪܝܒܢ ܥܡ ܐܝܕܐ ܕܝܘܝܢܐ. ܘܗܢܘ ܚܡܬ ܠܘܝܘ. ܬܘܕܝ ܣܝܕܢܐ ܡܕܠܘܟ ܐܘܢ ܣܬܝ ܒܦܠܚܘܢܝ، ܘܐܚܢܢ غلبة ܦܨܝܚܐ ܝܢܐ. ܟܬܠܢ ܣܒܪܐ ܒܘ ܙܒܢܐ ܕܥܬܝܕ ܕܘܬܐ، ܐܘ ܓܒܝܕܢ ܡܫܬܘܬܦ ܒܦܠܚܘܢܢܝ ܘܡܬܠܐ ܥܠܢܘ، ܕܘܡܢܘ ܐܝܢܐ ܩܕ ܚܙܝܠܢ ܚܕܘܕܐ ܒܝܪܝܒܢ، ܡܬܠܐ ܗܘܐ ܐܢܘ ܩܝ ܐܥܠܝܡܢܝ موجودين، معناته ܟܝ ܬܘ ܦܠܚܘܢܐ ܬܒܘܠܘܝܐ. ܬܘܕܝ ܠܘܟ. ܒܪܟ ܡܪܝ ܣܝܕܢܐ. ܐܢܐ ܫܡܝ ܠܘܝܣܐ ܒܝܬ ܡܘܪܕ. ܐܕܝܘܡ ܡܡܬܠܢܝܬܘܢ Assyrians Without Borders، ܐܘ Assyrier utan gränser ܒܘ ܣܘܝܕܝ، ܘܒܘ ܣܘܪܝܝܐ ܐܬܘܪܝܐ ܕܠܐ ܬܚܘܡܐ. ܐܚܢܢ ܫܘܬܘܣܐ ܚܐܪܘܢܐ، ܠܝܬܠܢ ܝܥܢܝ ܡܝܕܐ ܕܟܐܡܪ ܟܬܢܐ ܒܬܘܕܝܬܐ ܡܨܝܪܐ ܐܘ ܦܘܠܝܛܝܩܝ ܡܨܝܪܐ. ܐܚܢܢ ܟܥܒܕܝܢܐ ܠܣܢܝܩܘܝܐ ܝܕܢ ܕܐܘ ܥܡܝܕܢ ܒܘ ܡܕܢܚܐ، ܘܚܨܘܨܝ ܒܘ ܥܝܪܩ، ܒܣܘܪܝܐ، ܐܕܝܘܡ ܒܬܘܪܟܝܐ ܣܟܬ ܠܢ ܦܠܚܘܢܐ ܘܒܠܒܢܢ. ܐܘ ܫܘܬܘܣܐ ܝܕܢ ܡܪܟܘܝܐ ܒܢܡܘܣܐ ܕܣܘܝܕ، ܟܡܝܠܗ 90 ܟܢܬܐ، ܟܢܬܐ ܕ90، ܡܬܪܓܡܝܢܐ ܠܗ ܠܣܘܪܝܝܐ. ܕܐܘ ܟܢܬܐ ܕ90، ܒ175 ܡܘ ܡܢܝܢܐ ܕܙܘܙ̈ܐ ܕܟܡܛܐ ܠܗ ܐܘ ܟܢܬܐ ܝܕܢ، ܟܙܐ ܠܣܢܝܩܘܝܐ ܕܐܘ ܡܕܢܚܐ، ܘܠܣܘܪܝܝܐ ܝܕܢ ܚܨܘܨ. ܘ25 ܡܢܝܗܝ ܟܙܢ ܕܡܝܢܐ ܦܠܚܘܢܐ ܕܟܬܫܘ ܠܘܪܩܐ ܘadministration. ܟܬܠܢ ܐܚܢܢ ܚܕ ܫܘܠܐ ܐܬܘܪܝܐ ܕܠܐ ܬܚܘܡܐ. ܗܝܩܘܝܐ ܝܢܐ ܕܕܥܝܢܐ ܕܡܘܕܥܬ ܠܢ ܒܣܥܘܪܘܬܐ ܕܣܡܠܘܟ ܒܘ ܡܕܢܚܐ. ܐܝܟܢܝܘܬܐ ܕܣܢܝܩܘܝܐ ܝܕܢ ܬܡܐ ܐܝ ܕܪܒܐ ܝܘ. ܐܝ ܕܪܒܐ ܚܙܝܐ ܠܘܟ ܐܝܟܢܝܘܬܐ. ܘܡܫܟܠ ܟܚܘܙܬ ܡܢ ܚܙܝܬܐ ܝܕܘܟ ܝܥܢܝ لقدام ܡܢ ܟܝܒܗ ܚܣܘܝܡ. ܒܪܟ ܡܪܝ ܣܝܕܢܐ، ܓܠܒܐ ܦܨܝܚܐ ܝܢܐ ܟܬܬܐ ܐܕܝܘܡ ܗܪܟܐ ܒܝܢܬܝܢܐ. ܐܢܐ ܐܫܡܝ ܢܘܪܣܠ ܐܒܪܗܡ، ܪܫܢܝܬܐ ܕܚܘܝܕܐ ܕܢܝܫܐ ܐܬܘܪܝܐ ܟܐ ܒܣܘܝܕ. ܟܬܠܢ ܫܘܒܗܪܐ ܐܝܒܐ ܓܠܒܐ، ܘܟܫܡܥܝܢܐ ܐܛܝܒܐ ܘܡܝܕܐ ܕܟܣܝܡܬ، ܕܟܙܘܟ ܐܙܝܪܬ ܕܓܙܝܪܬ ܠܥܡܝܕܢ ܟܠܗ ܒܐܬܪ̈ܘܬܐ ܟܠܗ. ܐܟܪ ܡܝܕܐ ܥܙܡܘ ܠܢ ܓܒܪܝܠܐ ܝܘܢܢ ܕܟܬܝܘ ܟܬܘܒܬܐ، ܘܕܡܚܟܐ ܠܗ ܥܠ ܐܘ مكتوب ܕܟܬܒܠܘܟ ܠܘ ܩܘܢܣܠܘܣ ܐܘ ܠܘ ܘܙܝܪܐ ܕܐܠܡܢܝܐ، ܘܬܡܐ ܩܕܝܪܝ ܐܘ president ܕܐܠܡܢܝܐ، ܩܕܝܪܝ ܕܡܐܬܪܝ ܒܘ ܦܣܩܘܢܐ ܕܡܕܐ ܐܘ ܦܪܠܡܢ ܕܐܠܡܢܝܐ ܣܬܢܐ ܠܓܢܘܣܝܬܐ. ܘܓܠܒܐ ܦܨܝܚܐ ܝܢܐ ܒܘ ܡܬܝܕܘܟ ܠܪܟܐ ܠܣܘܝܕ، ܘܟܬܠܢ ܣܒܪܐ ܘܦܠܚܘܢܐ ܕܗܘܐ ܟܐܣ ܥܡ ܚܕܘܕܐ ܘܟܠܝܢܐ ܐܫܘܬܘܣܐ ܝܕܢ ܘܐܓܒܝܕܢ ܟܠܗ ܥܡ ܚܕܘܕܐ. ܬܘܕܝ ܣܓܝ، ܒܫܝܢܐ ܐܬܪ. ܒܪܟ ܡܘܪ ܣܝܕܢܐ. ܓܠܒܐ ܦܨܝܚܘܝܐ ܝܢܐ ܐܕܝܘܡܐ، ܐܫܡܝ ܓܡܝܠ ܚܢܐ. ܠܩܝܢܐ ܒܚܕܘܕܐ ܒܝܪܝܒܢ ܒܘ ܕܘܟܪܢܐ ܕܘ ܣܝܦܐ ܘ14 ܒܘ ܝܪܚܐ. ܘܐܢܐ ܟܡܬܠܢܐ Assyrian Genocide Institute. ܡܕܐ ܡܦܨܚܘܢܐ ܝܠܢ إنه ܐܝܬܠܘܟ ܬܪܝ ܪܢܝܐ ܩܪܝܚܐ ܐܠܢ، ܐܘܫܝܘܠܐ ܕܘ ܣܝܦܐ ܘܝܚܕܘܝܬܐ ܕܘ ܥܡܝܕܢ. ܐܬܪܢܝ ܫܝܘܠܐ مصيرية ܝܢܐ ܠܘ ܥܡܝܕܢ. ܐܕ ܕܪܒܐ ܩܘܕܪܝܢܐ ܐܚܢܐ ܡܚܝܕܝܢܐ ܐ ܓܒܝܕܢ، ܐ ܥܡܝܕܢ، ܐܚܢܐ ܥܡܐ ܚܢܐ، ܡܬܦܕܝܠܘܟ ܡܪܠܘܟ ܣܬܢܐ، ܒܣ ܐܠܐ ܟܒܥ ܡܚܝܕܝܢܐ ܐܘ ܚܝܠܝܕܢ ܥܡ ܚܕܘܕܐ، ܩܘܕܪܝܢܐ ܥܒܕܝܢܐ ܥܠ ܢܝܫܐ ܐܘܡܬܢܝܐ. ܐܘܫܝܘܠܐ ܕܘ ܣܝܦܐ ܕܡܕܠܘܟ ܠܐܝܕܐ، ܟܬܠܢ ܫܘܒܗܪܐ ܓܠܒܐ ܪܒܐ ܐܝܒܗ ܣܝܕܢܐ، ܘܗܬܐ ܐܝ ܕܘܣܐ ܩܡܝܬܐ ܝܘ ܡܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܢܩܠܐ ܩܡܝܬܐ ܝܘ ܕܡܝܕܐ ܗܘܟܐ ܒشكل ܪܫܡܝܐ ܐܘܫܝܘܠܐ ܕܘ ܣܝܦܐ. ܐܠܐ ܐܚܢܐ ܟܘܕ ܫܘܬܐܣ̈ܐ ܦܘܠܝܛܝܩܝ̈ܐ، ܐܚܢܐ ܡܕܠܢ ܐܝ ܕܘܣܬ̈ܐ ܡܙܘܢܐ ܒܐ ܣܝܕܢܐ. ܐܚܢܐ ܕܡܫܪܐ ܠܢ ܒܘ ܦܠܚܘܢܐ ܕܘ ܣܝܦܐ، 1996، ܘܐܘ ܠܩܝܐ ܩܡܝܐ ܕܣܡܠܢ ܫܝܘܠܐ ܬܒܝܠܝܐ ܐܘܫܝܘܠܐ ܕܘ ܣܝܦܐ، ܘܕܠܩܝܢܐ ܒܘ ܣܓܕܐ ܕܐܪܡܢܝܐ ܒܒܘܢ، ܐܝ ܢܩܠܝܐ، ܘܐܝ ܢܩܠܐ ܕܚܙܐ ܠܢ ܒܝܪܝܒܢ، ܐܝ ܣܘܥܪܘܬܐ ܕܬܪܝ ܗܘܐ. 2011 ܣܬܢܐ، ܠܩܝܢܐ ܒܪܫ ܘܙܝܪܐ ܕܐܪܡܢܝܐ، ܒܪܫ ܕܘ ܦܪܠܡܢܬܐ، ܒܪܫ ܕܘ ܦܪܠܡܢܬܐ ܒܡܫܠܐ، ܘܗܬܐ ܢܩܠܐ ܕܬܪܝ ܣܝ ܕܠܩܝܢܐ ܒܪܫ ܕܐ ܘܙܝܪܐ ܘܕܘ ܘܙܝܪܐ ܕܒܪܘܬܐ ܟܠܝܗܝ. ܗܬܐ نتيجة ܦܠܚܘܢܐ ܣܡܠܢ ܠܓܢ ܕܘ ܣܝܦܐ، ܐܘܫܝܘܠܐ ܕܘ ܣܝܦܐ ܬܘܐ ܬܒܝܠܝܐ. ܐܕܝܘܡ ܡܦܨܝܚܘܝܐ ܝܢܐ، ܘܒܘ ܠܘܡܐ ܕܒܠܘ Global Conference ܕܗܘܐ ܒܝܪܝܒܢ، ܕܡܫܬܦܣܢ̈ܐ ܕ56 ܘܬܪ̈ܘܬܐ ܒܒܪܝܬܐ، ܘܕܫܘܬܐܣ̈ܐ ܕܡܘܕܠܐ ܒܘ ܩܛܠ ܕܘ ܥܡܝܕܢ. ܘܗܢܐ ܡܕܐ ܡܦܨܚܘܢܐ ܕܣܡܠܢ ܩܒܝܪܝܢܐ ܣܝܡܝܢܐ ܐܘܫܝܘܠܐ ܕܘ ܣܝܦܐ ܫܝܘܠܐ ܬܒܝܠܝܐ ܒܒܪܝܬܐ ܘܕܐܘ ܥܡܐ ܕܡܕܠܗ ܠܐܝܕܐ. ܒܣ ܗܫ ܟܝܬܘ ܦܠܚܘܢܐ ܓܠܒܐ ܪܒܐ ܩܡܘܬܐ ܝܢܐ، ܘܟܢܛܪܝܢܐ ܡܝ ܡܥܠܝܘܬܝܕܘܟ ܬܘܐ ܕܪܝܫܢܐ ܠܘ ܦܠܚܘܢܢܐ ܘܡܫܬܘܬܦܐ ܕܩܘܕܪܝܢܐ ܡܛܝܢܐ ܠܘ ܢܝܫܝܕܢ ܐܘ ܚܪܝܐ ܬܘܐ ܡܘܕܝܢܘܬܐ، ܠܐ ܟܒܥܝܢܐ ܡܐ ܘܬܪ̈ܘܬܐ ܕܒܪܝܬܐ ܟܠܗ، ܐܠܐ ܟܒܥܝܢܐ ܡܘ ܘܬܪܐ ܕܩܛܝܠܐ ܝܢܐ، ܟܒܥܝܢܐ ܡܝ ܬܘܪܟܝܐ ܡܝܕܝܢܐ ܐ ܙܕܩܝܕܢ ܐ ܐܘܡܬܢܝܐ ܒܘ ܘܬܪܢܐ. ܬܘܕܝ ܣܓܝ. ܒܪܟ ܡܘܪ ܣܝܕܢܐ، ܒܫܝܢܐ ܐܬܝܬܘ. ܦܨܝܚܘܝܐ ܝܢܐ ܓܠܒܐ ܕܟܬܬܘ ܒܝܢܘܬܝܢ ܝܢܐ، ܘܦܨܝܚܘܝܐ ܝܢܐ ܕܟܝܬܘ ܓܠܒܐ ܫܘܬܐܣ̈ܐ ܘܓܒ̈ܐ ܟܬܢܐ ܚܛܝܪ̈ܐ. ܗܝܐ ܠܘ ܓܘܪܢ ܕܟܪܚܝܘܬܐ ܕܣܡܠܘܟ ܒܘ ܡܕܢܚܐ ܡܨܥܝܐ، ܚܙܐ ܠܘܟ ܐܝ ܐܝܟܢܝܘܬܐ ܕܘ ܥܡܝܕܢ ܐܝ ܕܪܒܝܐ. أكيد ܣܝ ܟܬܠܘܟ ܚܙܝܬܐ ܠܘ ܫܪܝܘܢܐ، ܓܕܘܐ ܓܠܒܐ ܛܘ ܫܡܥܝܢܐ ܐܘ ܫܪܝܘܢܐ، ܗܬ ܡܝ ܚܙܝܬܝܕܘܟ ܡܢ ܟܝܒܐ ܕܘܐ، ܐܘܬܘܢܘܡܝܐ، ܬܚܠܝܐ ܕܘ ܘܬܪܝܐ، ܕܥܘܪܐ ܠܘ ܘܬܪܝܐ ܡܪܟܐ، ܬܚܪܙܬܐ ܕܓܠܘܙܡ ܠܘ ܘܬܪܐ، ܠܘ خلاص ܕܘ ܥܡܝܕܢ، أكيد ܗܘܝ ܠܘܟ ܚܙܝܬܐ ܡܢ ܟܝܒܐ ܕܘܝܐ. ܒܬܪ ܐܝܟ ܒܘܪܝܬܝ ܟܪܝܟܐ ܒܓܠܒܐ ܐܬܪ̈ܘܬܐ ܠܩܕ ܓܠܒܐ ܫܘܠܛܘ̈ܬܐ، أكيد ܕܪܫ ܠܘܟ ܥܡܝܗܝ، ܗܢܝ ܐܝ ܚܙܝܬܬܐ ܘܩܝܕܘܡܬܐ ܐܝ ܕܪܒܝܐ ܠܘ ܫܘܐܠܐ ܕܘ ܥܡܝܕܢ، ܘܡܢ ܢܣܝܘܢܐ ܗܘܝ ܠܘܟ ܒܙܒܢܢܝ ܒܟܪܘܟ ܝܢܝ، ܘܡܢ ܟܝܒܘܟ ܕܘܒܬ ܐܠܢ. ܐܚܢܐ ܟܕ ܫܘܬܐܣ̈ܐ ܘܛܘܦܣ̈ܐ ܕܩܘܕܪܝܢܐ ܕܘܝܢܐ ܡܥܕܪܢܐ ܠܝ project ܓܕܘܝܐ ܠܘ خلاص ܕܘ ܥܡܝܕܢ. ܐܫܡܝ ܐܣܟܢܕܪ ܣܘܗܕܘ، ܡܬܠܢܐ ܕܘ ܚܘܝܕܐ ܣܘܪܝܝܐ ܕܡܘܩܪܛܝܐ. ܒܪܟ ܡܘܪ ܣܝܕܢܐ. ܡܬܐ ܕܐܘܢܐ ܡܘ ܚܕܪ ܡܘܪܐ ܘܓܝܢ، ܐܫܡܝ ܐܣܟܢܕܪ ܓܒܪܝܠ ܣܘܢܝܘ. ܐܚܢܐ ܒ2011 ܒܕܝܢܐ ܣܝܡܝܢܐ ܚܘܕ ܗܪܟܐ ܒܘ ܣܘܝܕ، ܩܘܕܪܝܢܐ ܡܕܥܪܝܢܐ ܡܘܪܐ ܘܓܝܢ ܠܚܝ̈ܐ ܩܡܘܝܐ ܠܘ ܚܪܘܐ. 40 ܫܢ̈ܐ، 50 ܫܢ̈ܐ، ܠܘ ܕܝܪܘܝܐ ܟܬܘܝܐ ܒܝܠܘ ܢܘܫ̈ܐ. ܡܘܚܐ، ܐܚܢܐ ܩܕܪܝܢܐ ܦܬܚܝܢܐ ܠܘ ܚܘܕܪܐ ܕܡܘܪܐ ܘܓܝܢ ܕܘ ܣܘܝܕ، ܕܡܣܡܠܗ ܚܦܝܛܘܬܐ ܘܩܕܪ ܡܠܬܡ مقدار ܙܘܙ̈ܐ ܡܐ ܡܗܝܡܢ̈ܐ ܘܦܬܚ ܠܢ ܐܘܬܪ ܥܝܕܐ. ܒܣ ܒܝ ܚܪܝܬܐ ܗܘܝ ܠܢ ܟܝܟܐ ܕܩܛܪܐ ܥܡ ܟܘܪܡܢ ܕܝܠܢ ܕܥܝܢܐ ܒܢ ܪܥܘܬܐ. ܘܟܬܠܢ ܐܘ ܥܕܘܟ ܡܫܟܪܝܢܐ ܐܠܗܐ ܟܘܡܢܐ ܡܬܢܐ ܕܪܓܐ ܓܠܒܐ ܛܘ ܕܩܘܕܪܝܢܐ ܡܨܦܝܢܐ ܐܢ ܪܥܘܬܢܝ. ܒܣ ܟܬܠܢ ܡܕܚܪܢܐ ܣܝܕܢܐ ܟܘܒܥܢܐ ܕܡܨܦܬ ܐܝ ܕܥܘܬܐ، ܘܩܦܝܕܢ ܐܚܢܐ ܥܝܕ ܡܪܕܝܢܐ ܕܝ ܕܝܪܐ ܕܘ ܙܥܦܪܢܐ، ܒܣ ܐܒܪܫܝ ܡܪܥܝܬܐ ܡܘܪ ܓܒܪܝܠܢܐ ܘܣܝܕܢܐ ܘܚܣܝܘ ܟܡܕܥ ܐܝܒܢ ܟܠܢܐ ܩܐ ܕܡܩܠܒܝܢܐ ܐܘ وقف ܕܣܝܡܚܬܢܐ ܠܗ ܒܫܡܗ، ܘܐܚܢܐ ܠܐ ܩܘܕܪܝܢܐ ܣܝܡܝܢܐ ܐܘ ܡܝܕܢܐ. لأن ܐܝ دولة ܠܐ ܡܩܒܠ ܐܘ ܡܝܕܢܐ. ܟܘܒܥܠܘ ܕܡܨܦܝܬܝ ܕܥܘܬܐ، ܝܐ ܡܨܦܝ ܠܢ ܢܝܚܐ ܨܦܝܝ، ܝܐ ܠܐ، ܐܚܢܐ ܐܝܠܢ ܠܐ ܟܦܪܩܘ. ܘܒܪܟ ܡܪܐ ܬܘܕܝ ܓܠܒܐ. ܓܒܪܝܐܝܠ. ܒܪܟ ܡܪܐ ܣܝܕܢܐ، ܓܠܒܐ ܦܨܝܚܐ ܝܢܐ ܕܟܬܐ ܗܪܟܐ ܒܝܢܘܬܢ. ܐܢܐ ܐܫܡܝ ܓܒܪܝܐܝܠ ܐܣܟܢܕܪ، ܡܬܠܢܐ ܕܐܝ ܓܘܕܐ ܕܝ ܐܣܦܝܪܓܠܐ ܕܐܣܝܪܣܟܐ، ܐܝ ܓܘܕܐ ܐܬܘܪܝܬܐ ܣܘܪܝܝܬܐ ܗܪܟܐ ܒܣܘܪܬܠܝܐ ܘܣܘܝܕ. ܓܠܒܐ ܦܨܝܚܐ ܝܢܐ ܕܟܬܐ ܗܪܟܐ ܥܡܝܢܐ، حقيقة ܠܬܠܝ ܫܘܐܠܐ، ܒܣ ܡܚܟܢܐ ܟܪܝܐܝܬ ܥܠ ܐܝ ܓܘܕܐ ܕܐܣܝܪܣܟܐ، ܗܢܝ 40 ܫܢ̈ܐ ܡܫܬܣܐ، ܘܥܒܕ ܠܗ ܓܠܒܐ ܠܘ ܥܡܢܐ ܟܠܗ، ܠܬܝܐ ܒܣ ܓܘܕܐ ܕܘ sport، ܚܩܕܐ ܕܐܡܪ ܓܘܕܐ ܟܬܝܐ ܡܨܪܬܐ ܐܣܬܐ، ܝܥܢܝ ܒܥܝܢܐ ܠܐ ܒܥܝܢܐ ܒسياسة، ܗܘܝܐ ܩܠܐ ܠܘ ܥܡܢܐ ܗܢܝ 40 ܫܢ̈ܐ، ܐܘܠ ܓܘܕܐ ܕܝܣܝܩܐ ܠܘ ܕܪܓܐ ܥܠܝܐ ܒܘ ܣܘܝܕ ܗܝ ܐܣܝܪܣܟܐ ܝܐ. ܘܗܘܠ ܐܕܝܘܡ ܟܬܠܢ ܦܠܚܢܐ ܪܒܐ، ܟܬܠܢ ܗܘܠ 500 ܥܠܝܡ̈ܐ ܥܠܝܡ̈ܬܐ، ܘܟܬܢܐ ܡܨܪܐ ܒܘ ܬܩܡ، ܒܘ ܚܘܕܪܐ. ܘܢܩܪܬ ܟܡܝܢܐ ܒܫܝܢܐ ܐܬܬ ܠܘ ܣܘܝܕ ܘܓܠܒܐ ܦܨܝܚܐ ܝܢܐ. ܟܬܠܝ ܕܫܢܐ ܓܠܒܐ ܢܥܝܡܐ، ܒܥܢܐ إذا ممكن ܝܟܝ ܒܝ ܒܢܐ ܠܘ ܦܛܪܝܪܟܝܕܢ. ܡܢ ܡܕܐ ܠܗ ܥܠܟ؟ ܬܝܫܐ ܬܠܝܬ ܥܠܗ؟ ܟܘܡܪܢ ܡܝܩܪܐ، ܪܝܚ ܡܬܝܘܟ، ܒܪܟ ܡܪܐ. ܟܗܢ̈ܐ ܡܝܩܪ̈ܐ، ܚܒܪ̈ܢܐ ܡܝܩܪ̈ܐ. ܟܕ ܟܕ ܐܚܢܐ ܓܠܒܐ ܓܠܒܐ ܡܫܘܬܘܣܝܕܢ Demand for Action ܒܐܬܪ̈ܘܬܐ ܟܠܗ ܕܟܬܠܢ ܡܬܠܘܢ̈ܐ ܦܨܝܚܐ ܝܢܐ ܕܟܬܬ ܓܠܝܘܢܐ ܠܣܘܪܝܘܬܐ. ܘܕܡܢܗܠܘܟ ܘܕܘܠܘܟ ܙܡܡܐ ܠܣܢܝܩܝܕܢ ܒܒܪܝܬܐ ܟܠܗ. ܘܡܢ ܝܘܡܐ ܕܟܬܠܢ ܡܚܕܕܐ ܒܘܫܝܢܓܛܘܢ، ܘܠܐ ܟܕܪܝ ܣܢܝܩܘܬܐ ܕܐܬܬ ܥܡܝܢܐ ܒܪܘܣܠ ܕܙܘܟܝܘ، ܘܬܡܐ ܕܡܫܡܥܠܘܟ ܐܘ ܩܠܝܕܢ، ܐܚܢܐ ܟܕ lobby، ܫܘܬܘܣܐ ܕܘ lobby، ܠܐ ܟܕܥܢܐ ܒܣܘܪܝܝܐ ܡܘ ܡܥܢܢܐ، ܟܐ ܒܬܪ ܗܕܐ ܡܬܪܣܬ ܠܝ، ܣܝ ܡܢ ܥܠܝܢܐ. ܘܫܘܒܩܢܢ ܠܬܠܝ ܫܘܟܢܐ ܝܐ ܕܫܢܐ ܕܒܝܢܢܐ، ܐܚܢܐ ܟܡܝܢܐ ܠܘܟ، ܟܕ ܡܠܢ ܠܐ ܦܛܪܝܪܟܐ ܐܚܪܢܐ، ܬܘܕܝܘܬܐ ܠܘ ܦܠܚܢܬܟܘ، ܘܐܚܢܐ ܒܚܨܝܟܘ، ܘܡܢ ܕܠܙܡܟܘ ܚܐܨܪ̈ܐ. إذا ܒܘܬ ܒܐܦܪܣܐ، ܘإذا ܒسياسة، ܒܦܝܣܐ سياسة، ܕܟܬܐ ܕܩܕܪܝܢܐ ܡܫܕܪ ܙܡܝܢܘܬܐ ܠܘܟܘ، ܪܡ ܚܓܘܟܘ ܐܚܢܐ ܓܙܢܘ ܡܕܪܒܘܟ ܠܣܟܘܬܠܢܕ، ܠܩܕܪ ܕܙܘܟ، ܬܘܕܝܘܬܐ. ܘܟܒܥܝܢܐ ܣܬܐ ܟܬܠܢ ܫܘܐܠܐ ܡܩܝܣ ܓܡܥܬܐ ܐܝܬܐ ܣܘܪܝܝܬܐ ܚܝܠܐ، ܥܠ ܐܘ ܙܒܢܢܐ ܕܟܬܝܐ ܐܘ ܙܒܢܐ ܕܐ social media ܘܕܘ lobbies ܘܡܢ ܫܟܠ ܐܫܘܬܘܣܐ ܬܘܟܘܣܝܕܢ ܘܥܝܬܘܬܝܕܢ ܟܠܗ ܕܩܕܪܝ ܡܥܕܪܝ ܚܕܕܐ ܒܘ ܫܘܐܠܢܐ. ܬܘܕܝ ܓܠܒܐ. ܡܢ ܥܕܘ ܡܚܠܨܠܢ ܐܫ ܫܘܐܠܐ، ܐܝ ܩܕܝܫ ܕܘ ܦܛܪܝܪܟܐ ܕܡܠܚܩ ܕܘ ܒܐܚܘܢܘܝ. ܬܘܕܝ ܠܟܠܝܟܘ، ܚܐܨܪܘܬܘ ܘܕܫܓܝܠܘܬܘ ܕܡܫܐܠܟܘ ܣܬܐ. ܐܕܝܘܡ ܦܨܝܚܐ ܝܢܐ ܕܐܕܢܐ ܟܝܬ ܓܒܐ ܕܠܘ ܟܕܥܝܢܐ، ܐܢܐ ܠܘ ܕܥܢܢ ܝܗܘܐ، ܟܝܬ ܒܝܢܘ ܥܡܐ ܣܬܐ. ܐܕܝܢܐ ܐܕܝܘܡ ܝܕܥܬܐ ܚܕܬܐ ܘܢܘܫܐ ܚܕܬܐ ܘܒܪܢܫܐ ܠܙܡ دايم ܟܪܟ ܘܥܒܕ ܝܕܥܬܐ ܚܕܬܐ ܟܠ ܝܘܡܐ. ܒܣ ܥܡܬܐ ܟܠܗ ܣܬܐ ܥܡ ܓܒܐ ܓܠܒܐ ܕܟܝܬ ܬܪܟܣܐ ܟܝܬ ܓܒܐ ܢܩܘܨܐ ܣܬܐ ܟܡܐ ܚܣܢܐ. ܒܥܝܢܐ ܗܘܐ ܬܘܢ ܚܐܨܪ̈ܐ، ܐܢܝ ܟܣܬ ܠܓܢ ܟܡܠܘܐ ܐܝ ܨܘܪܬܐ ܟܠܗ. ܟܡܠܘܐ ܐܝ ܘܥܡ ܐܫܘܬܘܣܐ ܕܒܝܢܘ ܥܡܐ ܟܠܗ ܟܡܠܝ ܗܘܐ. ܒܣ ܓܡ ܘܠܝܬ ܕܝܣܟ ܬܘܝܠܢ ܐܝ ܬܘܝܘܬܐ ܕܘܟܘܬܐ ܓܠܒܐ ܘܡܢ ܩܕ ܠܙܡ ܬܘܝܢܐ ܥܡ ܓܒܐ ܟܝܬ ܬܘܝܢܐ ܠܐܢܐ ܟܡܗܝܡܢܝܢܐ ܓܒܐ ܟܝܬ ܕܘܪܐ ܓܠܒܐ مهم ܓܠܒܐ ܘܨܘܝܐ ܒܚܝ̈ܐ ܕܘ ܥܡܝܕܢ ܒܚܝ̈ܐ ܕܣܘܪܝܝܘܬܐ ܘܠܙܡ ܟܠܗ ܡܫܬܥܢ ܘܕܘܪܐ. ܟܝܬܘ ܫܘܐܠܐ specific ܕܝܠܢܝܐ، ܟܒܥܝ ܡܓܘܒܢܐ، ܝܥܢܝ ܒܬ ܟܝܬܘ ܬܠܬܐ ܐܪܒܥܐ ܢܘܩܙ̈ܐ ܡܡ ܡܝܕܘܢ ܡܫܐܠܟܘ ܟܒܥܝ ܡܫܓܢܘܬܐ. ܟܒܥܢܐ ܕܐܡܪܢܐ ܥܠ ܐܝܣܒܘܬܐ ܕܘ ܣܝܦܐ ܒܩܡܝܬܐ. ܡܢ ܝܘ ܚܙܝܬܐ ܕܣܘܪܝܐ ܘܟܒܥܢܐ ܒܩܡܝܬܐ ܕܐܡܪܢܐ إنه ܐܚܢܐ ܝܥܢܝ ܟܕܥܝܢܐ، ܟܬܠܢ ܗܫ، إنه ܐܕܝܘܡ ܣܒܒ ܕܝ علاقة ܠܐ ܛܒܬܐ ܒܝܢ ܣܘܪܝܐ ܘܬܘܪܟܝܐ، ܟܬܠܢ ܐܦܬܐ، ܟܬܠܢ فرصة، ܕܐܚܢܐ ܡܫܓܠܝܢܐ ܥܠ ܐܘ ܣܝܦܐ ܡܝܕܐ ܕܟܒܥܝܢܐ، ܘܕܡܝܕܝܢܐ ܣܬܐ، ܐܦܣܩܘܢܐ ܕܟܒܥܝܢܐ ܘܛܠܒܝܢܐ ܘܡܝܕܐ ܕܒܥܝܢܐ وعلى الأغلب ܟܘܒܠܢ ܝܘܣܬܐ. ܘܠܐ ܬܝܘ عيبة ܘܠܐ ܬܝܘ ܚܛܝܬܐ ܚܕ ܕܡܣܬܥܡܠ ܫܪ̈ܛܬܐ ܐܘܟܐ وظروف ܐܘܟܐ، ܠخير ܕܝ جماعة ܕܝܕܗ، ܠخير ܕܝ ܥܕܬܐ ܕܝܕܗ، ܠخير ܕܘ ܥܡܐ ܕܝܕܗ، ܠܐ ܬܝܘ ܡܝܕܐ. ܡܝܩܡ ܡܘ ܥܝܕܐ ܒ2003 ܟܬܘܐ ܡܩܒܠܘܢܘܬܐ ܥܡܝ ܥܠ تلفزيون ܣܘܪܝܐ ܘرسمي ܘساتلايت. ܫܐܠܐ ܠܝ ܗܢ ܟܘܣܡ interview ܡܠܝ ܐܡܪ ܩܝ ܥܘܕܘ ܪܣܢ، ܥܘܕܘ ܡܝܚܬܐ ܗܬܘ ܐܣܪܝܘܝܐ ܩܝܡܘܬܘ ܟܡܫܓܠܘܬܘ ܥܠ ܣܝܦܘ. ܐܢܐ ܪܡܢܝ ܗܘܠܝ ܐܫܢܐ ܟܡܫܓܠܝ ܗܬܘ ܠܐ ܡܫܓܠܘܬܘ ܩܝ. ܐܡܪ ܠܝ ܐܡܪܢܘ ܟܝܬܘ ܬܪܝ ܡܝܕܘܢ̈ܐ. ܒܩܡܝܬܘ ܐܚܢܐ ܟܬܠܢ ܗܘܐ ܥܡܘ ܗܫ ܟܬܠܢ ܣܬܐ ܒܬܘܪܟܝܐ، ܒܛܘܪܘ، ܒܬܟܘܬܢ ܘܒܐܣܛܢܒܘܠ ܘܙܝܥܝܢܐ ܗܘܐ. ܠܐ ܗܘܐ ضرر ܡܝܕܐ ܐܠܗ. ܥܘܕܘ ܟܡܚܣܝܢܐ أغلب ܕܬܐ ܢܦܝܩܝ ܛܪܠܗ يعني ܙܕ ضرر ܙܕ ܡܘܚܐ ܗܘ ܟܡܝܣܡ ܐܘ ܟܘܬ يعني. ܗܘܢܘ ܕܬܪܬܐ ܗܪܟܐ ܒܣܘܪܝܐ وعلاقة ܣܘܪܝܐ ܥܡ ܬܘܪܟܝܐ ܠܐ ܒܠܢ ܗܘܐ ܐܦܬܘ، ܠܐ ܣܡܚܝ ܠܢ ܗܘܐ ܕܡܫܓܠܝܢܐ ܒܘ ܡܝܕܢܘ، ܐܡܪ ܗܘܟܐ يعني، ܡܢ ܗܘܟܐ. ܦܐ ܗܘ ܡܝܕܢܘ ܟܕܥܝܢܐ ܠܗ، ܠܬܢܐ، يعني، ܠܬܢܐ ܕܡܝܟܐ. ܒܣ ܥܡܬܐ ܟܠܗ، ܐܕܝܘܡ ܟܬܠܢ فرصة. ܠܘܙܡ ܕܝܢܐ ܒܝܕܝܢܐ. ܐܘ ܪܝܫܘܢܘ، ܟܬܠܝ ܗܘܐ ܝܬܒܬܘ ܥܡ ܐܘ ܪܝܫܘܢܘ ܕܣܘܪܝܐ ܒܬ 2013 ܐܬܝܢܘ، ܟܕ ܚܣܝܘ ܡܢ ܐܡܪܝܟܐ ܙܝܢܘ ܡܫܓܠܢܐ ܒܣܡܘܬܘ ܕܬܪܝ ܚܣܝܐ ܕܟܬܢܐ ܘܚܛܝܬܐ ܕسيدنا ܚܣܝܘ ܝܘܚܢܢ. ܚܣܝܘ ܓܢ ܥܡܝ ܘܠܐ ܬܝܪ ܟܕܘ. ܝܬܒܝܢܐ ܥܡ ܐܘ ܪܝܫܘܢܘ ܡܝܕܐ ܫܥܬܐ ܫܥܬܐ، ܦܠܓܘ ܫܓܠܢܘ ܥܠ ܐܘ ܣܝܦܘ ܥܡ ܐܘ ܪܝܫܘܢܘ. ܡܣܒܘܬܘ ܫܓܠܝܢܐ ܥܠ ܐܘ ܣܝܦܘ. ܘܐܡܪ ܩܝ ܗܬܘ ܐܣܪܝܘܝܐ ܣܬܐ ܩܛܝܠܘܬܘ ܡܢܘ أكيد ܐܚܢܐ ܣܬܐ ܩܛܝܠܝܢܐ. ܐܡܪ ܠܘ ܒܣ ܐܢܐ ܪܡܢܝ ܡܢܘ ܠܘ. ܐܡܪ ܗܘܢܘ ܟܘܫܡܥܢܘ ܐܢܐ ܪܡܢܝ ܒܣ. ܗܘܢܘ ܐܢܐ ܪܡܢܝ ܟܡܫܓܠܝ، ܐܚܢܐ ܠܐ ܟܡܫܓܠܝܢܐ. المهم، ܒܚܪܝܬܘ ܫܓܠܢܘ ܡܠܝ ܠܗ ܡܢ ܗܘܝ ܡܢ ܠܐ ܗܘܝ ܘܝܕܪ ܒܩܛܝܠܝܢܐ بواسطة ܕܐ ܕܝ حكومة ܕܝ عثمانية ܘܕܐ، وحتى ܕܐ ܥܫܝܪ̈ܝܬܐ ܕܐ ܟܘܪܡܢ ܫܩܛܠܢܐ. ܒܬܡܝܢܐ ܒ10 ܝܘܡ̈ܐ ܟܬܘܐ interview ܥܡܗ ܗܝ ܒAgence France-Presse. ܕوكالة ܕܐ ܛܝܒܐ ܕفرنسا. ܡܠܝ ܠܗ، ܐܢܐ ܣܒܒ interview ܥܡܗ ܡܠܝ ܠܗ ܗܬ ܚܕ ܒܪܢܘܫܘ. ܡܢ ܝܘܡܐ ܕܡܐܬܪ ܠܗ غلبة ܒܢܦܫܗ ܘغلبة ܟܡܚܣܐ ܕܟܬܘܩܪܘ ܥܠ ܚܘܚܐ ܟܬܡܕ ܣܡܘܬܘ ܥܠ ܒܘ ضمير ܒܪܝܬܘ ܟܠܗ. ܐܡܪܘ ܩܛܠܘ ܕܗܘܝ. ܡܢ ܩܛܠܘ، ܐܡܪܘ ܩܛܠܘ ܕܗܘܝ ܒܝܘܡܐ ܕ10 ܡܢܘܝܐ، ܕܙܝܘ ܐܝܒܗ مليون ܘܦܠܓܐ ܕܪܡܢܘܝܐ ܘܦܠܓܐ ܕمليون ܣܘܪܝܘܝܐ. ܘܪܝܫܘ ܕܣܘܪܝܐ ܡܠܝ ܫܓܠܝܬܐ، ܒܬܪ ܒ10 ܝܘܡ̈ܐ ܡܝܬܐ ܘܬܝܕܝ ܕܥܡ ܡܠܝ ܠܗ ܡܢܘ ܐܚܢܐ ܗܩܐ ܙܝܠܢ، ܐܡ ܥܢܘ ܠܐ ܡܠܝ ܠܗ، ܗܝ ܡܠܝ ܣܘܪܝܢ أرثوذكس. ܠܐ ܡܠܝ ܠܗ ܕܟܡܫܓܠܝ ܣܘܪܝܘܝܐ، لأنه ܟܬܘܐ ܒܝܢܘܬܝܢܐ ܟܠܕܘܝܐ ܕܩܛܝܠܝ، ܟܬܘܐ ܐܫܘܪܝܐ ܕܝ ܥܕܬܐ ܕܘܡܕܢܚ ܕܩܛܝܠܝ، حتى ܣܘܪܝܐ بروتستانت، ܬܐ ܟܬܘܐ ܕܩܛܝܠܝ. ܒܣ ܗܝ ܡܠܝ ܐܡܪ 500,000 ܣܘܪܝܢܝ أرثوذكسي. ܡܢܘ ܛܘ ܐܬܝܘ ܡܘ ܪܝܫܘܢܘ ܕܣܘܪܝܐ ܡܝܕܐ ܛܘ ܝܘ ܗܢܘ ܩܝܠܘ. ܡܕ ܟܘܒܥܢܘ ܕܘܡܢܘ ܣܘܪܝܐ ܐܕܝܘܡ ܟܘܡܣܟܘ، ܟܬܠܗ اهتمام، ܟܬܠܗ ܝܨܝܦܘܬܘ. ܒܣܡܘܬܘ ܕܘܣܐ ܒܠܟܐ ܠܘ ܠܓܢܝܢܐ، يعني ܠܘ ܐܝܩܪܘ ܕܟܬܠܢ ܓܒܝܐ ܐܘ ܠܘ ܫܘܦܪܘ ܕܟܬܠܢ ܓܒܝܐ ܐܠܘ، ܟܬܠܗ اهتمام لأنه ܟܡܚܣܘ، إنه ܐܕܝܘܡ ܕܟܘܝܐ ܒܣܘܪܝܐ ܣܬܐ ܣܝܦܘ ܝܘ، ܘܗܢܝ ܕܣܡܐ ܘܣܝܦܘ ܡܝܩܡ ܡܘܫܢܐ ܕܝܣܐ ܟܬܝ ܥܕܘ ܨܘܥܐ ܘܡܝܕܐ ܕܟܘܝܐ ܒܣܘܪܝܐ، ܟܘ ܩܛܠܝ، ܟܘ ܡܥܒܪܝ terrorist ܟܘ ܫܘܓܠܘܢܐ. ܡܘܚܐ ܟܘ ܡܢܛܢܐ ܠܚܕܘܕܐ ܗܢܟ، ܟܘ ܡܫܓܥܝ ܡܝܕܢܘ. ܐܚܢܐ بصراحة يعني، ܐܘܟܐ ܒܦܨܝܚܘܬܐ، ܒܦܬܝܚܘܬܐ ܐܘܟܐ، ܐܚܢܐ ܟܘ ܡܣܬܥܡܠܝܢܐ ܐܫܪܬܢܝ ܠܓܢܝܢܐ ܐܚܢܐ. ܡܘܚܐ ܛܠܒ ܠܢ ܡܘ ܪܝܫܘܢܘ ܡܝܕܘܢܐ، ܗܘܠܐ ܠܢ ܛܠܒ ܠܢ ܕܡܝܢܐ، ܐܝܓܢܬܬܐ ܕܟܬܝܘ ܩܪܬܘ ܡܝ ܦܛܪܝܪܟ ܘܬܫܡܐ ܘܝ ܩܓܠܐ. ܡܝܠܐ ܘܝ ܩܓܠܐ، ܩܓܠܐ. تركي يعني. ܙܝܓܐ ܒܘ ܪܝܫܘܢܘ ܡܠܐ ܡܢܘ ܟܒܥܝܢܐ ܐܚܢܐ ܣܝܡܝܢܐ ܩܘܝܡܬܘ ܠܐ ܣܘܕܝܐ ܣܘܪܝܐ ܝܘܡܪܐ. ܩܝܠܘ، ܡܢܘ ܟܒܥܝܢܐ ܒܘ ܫܡ ܣܝܡܝܢܐ ܟܬܒ ܗܘܠܝ فلان، المهم ܗܘܠܝ ܠܗ ܟܬܒܬܘ. ܒܬܪ ܟܬܒ ܠܢ ܠܗ ܠܘ محافظ ܕܘ ܫܡ، ܡܢ ܐܚܢܐ ܫܓܠܝܢܐ ܥܡ ܡܘ ܪܝܫܘܢܘ، ܟܒܥܝܢܐ ܡܚܬܝܢܐ ܩܘܝܡܬܘ ܗܪܟܐ ܒܐܝܓܢܬܬܐ ܕܟܬܝܘ ܩܪܬܘ ܡܝ ܦܛܪܝܪܟ ܘܬܘ ܐܪܥܐ ܕܝ بلدية ܝܘ. ܒܘ مكتوب ܡܠܝ ܠܗ ܣܬܐ ܡܢܘ ܒܣ ܐܝܓܢܬܬܐ ܐܫܡܐ ܩܓܠܐ ܝܘ، ܐܫܡܘ تركي ܝܘ ܗܢܘ. ܐܚܢܐ ܟܚܘܙܝܢܐ ܠܐ ܬܝܘ مناسبة ܡܚܬܝܢܐ ܩܘܝܡܬܘ ܕܘ ܣܝܦܘ ܥܠ ܕܘܟܬܘ ܟܬܠܗ ܐܫܡܘ تركي. ܩܠܝܟ ܡܚܬܝܢܐ ܐܝ ܕܘܟܬܘ ܐܫܡܐ ܓܢܬܘ ܕܣܘܗܕܐ ܣܘܪܝܘܝܐ، حديقة الشهداء السريان. ܐܬܝ ܠܢ موافقة ܥܠ ܡܝܕܢܘ، موافقة. ܐܫܡܐ ܥܕܘܟ ܙܘܟܘ ܕܚܘܙܘܬ ܠܗ، ܝܐ ܕܚܘܙܘܬܘ ܣܠܛܝܬܐ ܒܘ internet ܟܝܬܘ، ܐܫܡܐ حديقة الشهداء السريان، ܓܢܬܘ ܕܣܘܗܕܐ ܣܘܪܝܘܝܐ، ܬܡܘ ܡܚܬܝܢܐ ܩܘܝܡܬܘ. ܟܝܬ ܡܝܕܘܢܐ ܐܚܪܢܐ ܣܬܐ ܛܠܝܒܝ ܠܢ، ܟܘ ܡܝܕܝܢܐ ܒܘ ܝܘܡ ܐܝܢܐ ܟܬܢܐ ܒܐܪܡܝܢܝܐ، ܟܬܘܐ ܥܡܝܢܐ ܒܛܝܣܬܘ ܐܘ ܪܝܫܘ ܕܘ برلمان ܣܘܪܝܐ، لحام، جهاد لحام. ܒܘ ܡܢܙܠܘ ܒܘ ܡܬܝܘܣܝ ܒܛܝܣܬܘ ܡܬܘܢܝ، ܫܓܠܝܢܐ ܟܡܘ ܚܒܪܐ ܒܛܝܣܬܘ، ܫܓܠܢܘ ܥܡܗ. ܡܠܝ ܠܗ، ܡܢܘ ܒܘ ܝܘܡ ܣܡܟܘ ܝܬܒܬܘ ܒܘ برلمان، ܠܢ ܪܡܢܘܝܐ ܝܘܡܪ، ܐܝ. ܡܢܘ ܩܝ ܐܝܠܢ ܠܣܘܪܝܘܝܐ ܠܟܣܝܡܘܬܘ، ܡܢܘ ܫܝ ܠܬܠܢ ܗܫ، ܠܐ ܟܘܕܥܝܢܐ. ܡܢܘ ܛܠܒܝܢܐ ܐܘ ܚܕ ܡܕܐ ܬܘܐ ܐܡܪ ܩܝܘܐ ܟܝܒܢ ܥܒܕܝܢܐ. ܡܐ ܐܪܒܥܐ ܚܡܫܐ ܝܘܡܐ ܚܣܝܘ ܓܢ ܡܥܕܪܢܝܕܝ ܐܙܝܘ ܓܒܗ، ܙܪܠܗ، ܡܠܐ ܠܗ، اتفق ܝܥܡ ܥܕܘ ܡܕܘܥܢܐ ܘܕܘܬܐ ܩܪܝܢܐ ܠܗ ܠܥܪܝܬܘ ܓܒܝܢܐ ܒܦܬܚܘܬܘ ܘܪܝܫܐ ܕܘ ܦܪܠܡܢ. ܡܠܐ ܠܗ ܐܡܪ ܟܒܥܝܢܐ ܐܘܟ ܣܝܡܝܢܐ، ܐܡܪ ܐܢܐ نصيحة ܙܘܟܘ ܡܫܓܠ ܥܡܘ ܪܝܫܘܢܘ. ܘܠܝܬ ܡܢܟ ܣܝܡܝܢܐ ܐܘܟ ܡܕܐ، ܒܣ ܕܘܬܐ توجيه ܡܠܐ ܠܗ ܥܠ ܛܘܝܘ. ܦܐ ܝܥܢܝ ܐܫܪܬܢܝ ܟܘ مستعملينا ܠܓܢ ܛܘܪܝܢܐ ܣܘܪܝܐ ܐܫܡܘ ܐܫܡܘ معترفة ܒܡܝܕܢ. ܠܐ، ܠܘ ܒܣ ܝܘ، ܠܟ ܡܟܦܐ ܒܣ ܕܡܘ ܟܒܟܘ ܣܝܡܘܬܘ ܒܣ. ܐܘ اعتراف ܣܬܐ ܗܘ ܠܥܕܘ ܒܣܘܪܝܐ ܗܫܠܒܝ. ܘܫܓܠܢܘ ܐܢܐ ܡܝܕܢܘ ܒܬܠܦܙܝܘܢ ܣܘܪܝܐ ܣܓܠܢܘ ܠܗ ܘܛܠܒ ܠܝ. ܡܢܘ ܟܘ ܛܠܒܝܢܐ ܡܐ ܣܘܪܝܐ، ܡܐ ܬܘܪܟܝܐ ܘܡܐ ܣܘܪܝܐ ܣܬܐ معترفܘ ܒܘ ܣܝܦܘ، لأنه خاصة إنه ܐܣܪܝܘܝܐ ܕܩܛܝܠܝ، أغلب ܕܬܐ ܒܢ ܐܪܥܘܬܐ ܣܘܪܝܢܐ ܘܝܢܐ ܩܝܘ ܠܬ ܗܘܐ دولة ܐܫܡܐ ܬܘܪܟܝܐ ܝܘܡܐ ܕܐܝܘ ܣܝܦܘ، ܕܘܕܘ ܒ23 مؤسسة ܐܝ دولة حتى ܬܘܪܟܝܐ. ܐܝܢܐ ܩܝܘ ولاية ܣܘܪܝܐ، ܘولاية ܣܘܪܝܐ ܟܬ ܗܘܐ ܡܪܕܐ، ܟܬ ܗܘܐ ܕܝܪܒܟܪ، ܟܬ ܗܘܐ ܡܕܝܕ، ܟܬ ܗܘܐ ܛܘܪܝܕܢ ܟܠܗ ܒولاية ܝܗܘܐ. ܡܘܚܐ ܗܢܝ ܡܚܫܘܝ ܗܘܐ ܕܝܣܐ ܢܪܢܐ ܣܘܪܝܐ، ܐܣܪܝ ܐܫܡܝܢܐ ܡܨܪܘܝܐ ܒܣܘܪܝܐ، ܒܥܝܢܐ ܠܐ ܒܥܝܢܐ، ܝܪܥܝܕܢ ܝܥܢܝ. ܦܟܬܠܢ سبب قوي ܘܓܠܒܐ ܛܘܪܝܢܐ ܣܘܪܝܐ معترفة ܒܘ ܣܝܦܘ ܥܠ ܕܐܘ ܣܝܦܘ ܗܘܝ ܥܠܢܐ ܒܢܝܕܐ، ܩܛܝܠܝ ܥܠ ܝܪܥܝܕܐ ܣܬܐ. ܟܘ ܥܒܕܝܢܐ ܥܠܘ ܡܝܕܢܘ ܟܡܕܘܡܝܢܐ، ܘجواب ܕܬܪܝܟܘ ܟܘ ܒܢܘ ܠܝܟܘ ܡܢܘ ܟܡܕܘܡܝܢܐ ܥܠܘ ܡܝܕܢܘ ܐܚܢܐ. ܘطبعا ܟܡܛܠܒܝܢܐ ܬܘܪܟܝܐ ܣܬܐ ܒܩܡܝܬܘ معترفة ܒܘ ܡܝܕܢܘ، ܚܕܡܠܝ ܕܪܘܠ ܣܬܐ اعتراف ܬܘܪܟܝܐ ܐܠܗ ܕܪܡܘܢܘ ܝܘ. ܡܐ ܩܡܬܘ ܐܠܝܢܐ حق، ܐܠܗ ܛܘܐ ܣܝܡܝ مصالحة، ܣܝܡܝ ܡܫܝܢܘܬܘ ܥܡ تاريخܬܐ، ܥܡ نفسية، ܩܘܕܪܝ ܩܡ ܥܡܐ، ܡܥܢ ܩܪܝܐ ܕܡܝ ܐܚܢܐ ܡܦܬܚ ܠܢ ܪܘܚܝܢܐ، ܝܚܛܝܛܝܕܢ ܡܝܪܘܠܢ ܘܚܝܪܝܢܐ ܠܩܕܡ. ܐܢܘ ܝܘ ܐܘ approach، ܝܥܢܝ ܐܘ ܩܘܕܡܐ ܕܟܘ ܣܝܡܝܢܐ ܠܗ ܒܣܒܘܬܬܐ ܕܘ ܣܝܦܘ. بالنسبة ܠܣܢܝܩܘܝܐ ܕܟܬܢܐ ܡܘ ܡܕܢ ܚܘܠܘ ܥܡܝܕܢ، ܟܬܘܐ ܬܪܝ ܫܘܘܠܐ ܒܘܢܘ ܩܘܨܐ ܥܠܘ ܡܝܕܢܘ. أكيد ܐܢܘ ܒܣ ܣܥܘܪܘܬܘ ܕܙܝܢܘ ܘܣܒܒ ܩܡܘܝܘ ܕܝ ܣܥܘܪܘܬܘ ܕܙܝܢܘ ܚܙܝܢܘ ܥܡܢܘ ܕܩܘܕܪܝܢܐ ܐܫܡܘ ܒܣܡܝܢܐ ܠܗ ܒܝܗ. ܟܘܕܥܢܐ ܠܘ ܩܘܕܪܝܢܐ ܩܕܡܝܢܐ ܠܝ ܣܢܝܩܘܬܘ ܟܠܗ ܕܟܘ ܠܙܡܝܠܗ. ܟܘܕܥܢܐ ܒܙܢܘ ܟܫܡܥܝܢܐ شكوات ܓܠܒܐ. ܒܣ ܥܡܬܐ ܟܠܗ ܐܒܢܘ ܕܙܝܢܘ ܕܝܘܬܘܢܘ ܫܡܥܢܘ ܠܗ شكوات ܕܬܐ ܕܫܡܘ ܡܦܝܚܝ ܠܗ ܒܝܗ ܢܟܣܬܐ ܓܡܘ ܠܗ ܕܫܡܘ ܡܦܩܡܐ ܕܟܝܬܘ ܠܗ ܒܝܗ ܘܟܝܘ ܕܟܬܐ ܦܠܓܝ ܠܗ ܥܡܝܢܐ ܩܘܕܪܝܢܐ ܐܫܡܘ ܣܥܕܝܢܐ ܠܗ ܒܘ ܡܝܕܢܘ. ܣܢܝܩܘܬܘ ܓܠܒܐ ܪܒܬܐ ܝܘ ܗܫ. ܝܥܢܝ ܐܚܢܐ ܟܘ ܡܫܓܠܝܢܐ ܥܕܘ ܥܠ ܥܘܪܩ، خاصة ܥܠ ܥܘܪܩ، ܫܠܘܐ ܕܢܝܢܘܐ، ܡܘܨܠ ܒܚܕܘܢܐ ܩܐ، ܒܣ ܫܠܘܐ ܕܢܝܢܘܐ ܘܥܡܢܘ ܟܠܗ ܚܕܪ ܡܘ، ܥܡܢܝ ܕܡܘܨܠ ܚܕܪ ܡܘ 50,000 ܡܘܛܢ. ܟܢܐ ܬܠܘܬܐ ܪܘܥܝܐ ܟܠܘ ܙܕ ܗܫ ܝܬܝ ܗܘܐ ܒكرفانات. ܡܟܡܢܝ كرفان ܠܘ ܐܢܝ. ܐܘܟܐ ܩܝܠܝܬܘ 6 ܡܬܪܘ ܗܘܝܐ ܒ3 ܒܛܪܥܘ. ܟܘܬܘ ܣܬܐ ܠܗ ܬܝܒܐ. ܘܟܠ ܚܕܘ ܡܢܝ ܟܬܝܒܐ ܐܪܒܥܐ ܚܡܫܐ ܦܪ̈ܨܘܦܐ ܝܬܝ ܗܘܐ. ܥܝܬܘܬܐ ܟܘ ܙܒܢܐ ܐܗܢܢܝ ܒܡܥܕܪܢܘܬܐ ܕܟܘܙܝܐ ܘܡܪܟܐ ܘܡܝܬܡܐ ܙܒܢܐ كرفانات ܐܢܝ ܟܘ ܡܬܘܢܐ. ܘܚܕ ܟܬܠܗ chance ܛܘܒܐ، ܟܬܝܘ chance ܟܬܠܗ ܓܕܘ ܛܘܒܐ، ܟܘ ܡܚܬܝ ܠܗ ܒܒܝܬܘ، apartment، ܬܪܬܝ ܬܠܬ ܩܝܠܘܝܬܐ، ܟܠ ܬܠܬ ܐܪܒܥ عائلات ܥܡ ܚܕܘܕܐ ܟܘ ܡܝܬܚܬܝ ܒܘ ܒܝܬܐ، ܝܥܢܝ 20 ܦܪ̈ܨܘܦܐ ܟܘ ܒܝܬܘ ܚܕ. ܘܐܢ ܚܘ ܡܕܐ، ܠܬ ܠܘܓܚ ܚܘ ܒܣ ܐܠܘ، ܟܡܚܘܐ ܐܝܕܪ ܒܘ ܥܡܝܕܢ ܣܬܐ ܟܘܬܐ ܟܘ ܗܢܘ ܟܘ ܣܘܝܡ adaptation. ܠܘ ظرف ܬܘ ܩܘܕܪ ܥܘܝܫ. ܒܚܕܘ ܡܣܥܘܪܘܬܘ ܕܙܝܢܘ ܐܬܝ ܥܠܝ ܡܘܪܐ ܒܬܪܝ سيدنا، سيدنا، سيدنا. ܡܢܘ خير، ܟܘܡܪ ܟܘܒܥܢܘ ܡܥܕܪܬ ܠܝ، ܟܘܒܥܢܘ مساعدة. ܡܟܝܬܘ ܟܘܡܪ ܟܘܒܥܢܘ ܓܘܪܢܘ ܠܘ ܟܘܒܠܝ كرفان. ܐܘܟܐ. ܟܘܒܥܢܘ ܓܘܪܢܘ ܠܘ ܟܘܒܠܝ كرفان. ܘܡܢܘ ܐܝ ܚܝܪܝܬܘ ܚܕܪܬܘ ܝܘ. ܐܡܪ ܐܝ. ܣܡܟܘ ܛܠܘܒܘ، ܝܥܢܝ خلاص، ܐܡܪ ܐܝ. ܡܢܘ ܚܝܠܝ ܟܘܒܠܘ ܒܢܬ. ܩܡ ܡܢܘ ܐܢܘ ܡܫܓܠܢܘ ܥܡܝ، ܡܫܓܠܢܘ ܥܡܘ ܚܣܝ ܥܡܝ جماعة ܥܡܝ ܣܥܬܘ، ܛܘܪܢ ܕܒܠܘܟ كرفان، خلاص. ܫܓܠܢܘ ܒܚܠܟ ܟܡܢܘ ܟܣܝܡܝܢܐ كرفان ܠhoneymoon. ܟܠ ܚܕ ܕܒܥ ܓܘܪ ܕܒܠܘ كرفان، ܫܒܬܘ ܝܘ ܒܡܢ ܝܨܘ ܝܘ ܕܙܐ، ܟܕܝ ܝܘܬܘ ܥܡ ܢܘܫ ܐܚܪܢܐ ܡܣܟܢܐ. ܣܥܘܪܘܬܐ ܕܒܬܪ ܡܝܢܐ ܐܙܝܢܘ ܡܫܝܠܝ، تمام، ܐܡܪ ܗܘ ܠܝ ܘܓܘܪ ܣܬܙܠܐ. ܠܘ ܡܚܕܕ ܠܗ ܘܟܠܝܠܝܕܐ ܘܩܕܡ ܩܕܡ ܠܢ ܐܚܢܐ ܡܝ ܣܥܬܘ ܓܒܝܢܐ ܫܡܘ ܕܡܥܕܪܢܘܬܐ ܩܘܕܪ ܣܝܘ ܒܘ ܟܠܝܠܝܕܐ. ܟܝ ܬܫܥܝܘܬܘ ܚܬܢܝ ܓܠܒܐ ܡܝ ܚܣܪܐ طبعا ܟܘ ܡܚܙܢܝ ܟܘ ܟܪܝܘܬܘ ܟܝ ܬܦܐ حزن. ܡܝ ܚܣܪܐ ܚܪܝܬܘ ܣܬܐ ܟܘ ܡܚܘܢ، ܐܝܕܪ ܒܘ ܥܡܐ ܟܘ ܡܓܪܒ ܘܡܝܬ ܩܘܕܪ ܘܡܓܪܒ ܥܘܝܫ ܚܝܐ ܕܟܢܝܕܐ. ܦܐ ܣܢܝܩܘܬܘ ܗܫ ܓܠܒܐ ܪܒܬܘ ܝܘ. ܓܠܒܐ ܡܢܘ ܫܢܝ ܠܟ ܒܥܝܢ ܦܩܝܕܪ ܘܠܐ ܟܣܒܘܬܘ ܚܪܝܬܘ ܝܘ ܕܟܘ ܡܫܓܠܝܢܐ ܐܝܒܐ ܩܝܟܡܘܬܢܐ ܝܬܒܘ ܘܠܘ ܩܘܕܪܘܬܘ ܡܦܩܘܬܢܐ ܐܘ ܣܝܡܘܬܢܐ، ܝܥܢܝ garanti أمنية، ܡܕܘܢܐ ܚܒܪܐ ܚܘܫܘܢܐ، ܐܘܚܐ ܫܪܘܠܘ ܝܘ. ܒܣ ܐܚܢܐ ܒܚܪܝܬܘ ܠܐ ܝܒܢ ܠܘ ܓܒܪܝܢܢ ܕܦܝܫܝ، ܠܘ ܓܒܪܝܢܢ ܕܢܦܩܝ. ܟܠ ܚܕ ܟܡܘܝܕ ܩܪܪܝܕܐ، ܦܣܩܘܢܝܕܐ ܒܪܘܚܐ، ܚܕ ܐܝܩܪܬܘ، ܚܕ شخص ܟܡܘܝܕ. ܒܣ ܐܚܢܐ ܟܡܝܢܐ ܟܡܬܡܢܝܢܐ ܕܦܝܫܘܬܘ، ܝܥܢܝ ܐܢ ܘܬܪܝܕܢ، ܢܩܕ ܢܦܩܝܢܐ ܡܢܗ، ܟܡܚܪܝܢܐ ܘܬܪܐ، ܘܬܪܐ ܦܘܫ ܠܢ ܟܬܢܐ ܝܬܝܒܐ ܐܝܒܗ. ܐܚܢܐ ܐܝܠܝܢܐ ܟܬܘܒܐ ܚܕ ܨܒܘܬܘ ܪܘܚܢܝܬܘ، ܪܡܙܢܝܬܘ، ܐܝܟܘ ܙܡ ܡܫܓܘܠܝܢܐ ܐܝܒܗ، ܐܝܠܘ واقع ܡܕܐ ܥܠ ܐܪܥܐ ܠܐ ܦܘܫ ܠܢ. ܦܐ ܟܝܬ ܢܘܫܐ ܓܠܒܐ ܡܬܝܬܢܐ ܬܡܘ، ܚܐܕܪܐ ܝܢܐ ܗܫ ܕܝܬܘܝ، ܚܐܕܪܐ ܝܢܐ ܗܫ ܕܘܥܪܝ ܠܘ ܘܬܪܬܐ، ܘܠܐ ܩܪܝܘܬܐ ܐܬܝܢܐ ܚܕܐ ܩܪܝܘܬܢܝ ܕܘܥܪܝ ܐܝܠܝܢܐ. ܐܗܐ ܩܪܝܘܬܢܝ ܕܘܥܪܝ، ܐܝ ܕܪܒܘܟ ܕܘܥܪܝ، لازم ܗܘܐ ܚܕ garanti ܐܢ ܩܚܬܘ داعش يا غير ܠܐ ܟܘܬܢ ܗܓܡܝ ܥܠܝܗܝ، ܠܐ ܟܘܬܢ ܩܛܠܢܗ. ܘܗܪܟܐ ܟܒܥܢ ܡܓܘܢ ܥܠ ܬܪܬܝ ܨܒܘܬܐ، ܥܠ ܚܕܘ، ܥܠ ܨܒܘܬܐ ܕܘ ܓܝܣܘ ܕܟܬܠܢ ܥܕܘ ܕܐ ܥܠܝܡ̈ܐ ܒܘܙܝܢܘ ܕܟܬܐ، سواء ܒܥܝܪܩ ܐܘ ܒܣܘܪܝܐ، ܘܥܠ ܨܒܘܬܐ ܚܪܬܐ ܣܬܐ ܕܘ مستقبل ܦܘܠܝܛܝܩܝ، ܝܥܢܝ سياسي، political future، ܡܢ ܝܘ ܕܘ ܥܡܐ ܕܢ ܬܡܘ، ܡܢ ܫܪܘܝܘ ܟܚܘܙܝܢܐ، ܡܢ حل ܟܠܘܙܡ ܗܘܐ ܠܘ ܥܡܐ autonomy، ܡܢ ܒܚܣܢ، ܡܢ safe haven فلان. ܐܬܪܝ ܡܝܕܢܝ ܟܒܥܢ ܓܘܒܢܘ ܥܠܝܗ، ܬܘܡܢܘ ܐܢܘ ܗܢܝ ܐܘ ܥܡܢܘ ܕܦܘܫ ܬܡܘ ܒܐܪܥܝܘ، خاصة ܒܘܫ ܗܠܒܬ ܢܝܢܘܐ، ܟܠܘܙܡ ܗܘܐ ܡܫܝܢܘܬܐ، ܗܘܐ أمنية ܬܡܘ، ܗܘܐ security. ܘܐܠܐ ܠܝܬܠܢ ܚܒܪܘܢܐ ܬܡܘ، مع الأسف. ܘܡܚܘܝܠܗ ܐܘ ܡܝܕܢܘ ܥܠ ܐܪܥܘ. حكومة ܒܓܕܕ ܠܝܬܠܗ حتى وجود، ܠܝܬ ܢܘܫ ܡܢܗ ܒمنطقة. ܠܝܬ ܒܚܝܣܬ، ܐܙܝܢܘ ܟܡܐ ܢܩܕ، ܐܪܒܥܐ ܢܩܕ ܐܙܝܢܘ ܒܫܬܘ ܪܚܠ ܠܘ ܓܪܒܝܘ ܕܘ ܥܝܪܩ، ܠܘ ܐܩܠܝܡܘ ܕܟܘܪܕܣܬܢ، ܢܩܐ ܩܡܝܬܘ ܐܙܝܢܘ ܠܘ ܫܠܘ ܕܝܢܘܐ ܣܬܐ. ܢܩ ܡܢ ܢܦܩܝ ܢܘܫܐ. ܠܝܬ ܢܘܫܐ ܡܝ حكومة ܒܓܕܕ ܬܡܘ. ܠܝܬ ܢܘܫܐ. ܡܢܝ ܝܘܐ ܕܢܛܪܝ ܗܘܐ ܩܪܝܘܬܢܝ؟ ܐܗܐ ܦܫܡܪܓܐ. ܐܗܐ ܦܫܡܪܓܐ ܕܐ ܟܘܪܡܢܓ. ܡܝܩܡ ܕܕܐܥܫ ܥܒܪܘ ܒܝܘܡܘ ܓܪܝܫܝ. ܓܪܝܫܝ ܘܛܪܐ ܠܗ ܩܪܝܘܬܐ ܕܠܘ ܢܛܘܪܐ. ܐܬܢ ܕܐܥܫ ܥܒܝܪ ܝܘܚܐ ܒܣܘܠܐ. ܠܝܬ ܗܘܐ ܡܕܐ ܕܡܟܠܠܗ. ܦܡܒܚܐ ܐܢܘ ܐܚܢܐ ܕܘܝܢ ܬܚܠܘܢ ܥܠ ܥܡܢܝ، ܟܡܐ ܘܢܝܕܢ صعبة ܝܘ ܓܠܒܐ، ܒܕܪܘ ܡܝܕܢ صعبة، وضع ܕܢ صعبة ܝܘ ܓܠܒܐ، ܠܝ ܦܘܫ ܠܢ ܡܕܐ. أكيد، أكيد ܐܘܢܘ، ܝܥܢܝ ܚܕ ܦܪܨܘܦܐܝܬ شخصي، ܐܘܢܘ ܟܪܚܡܢܘ ܟܘܒܥܢܘ ܕܗܘܐ دولة ܩܘܝܬܘ، ܕܗܘܐ حكومة ܩܘܝܬܘ. ܦܘܝܫܘ بلد ܚܕ، ܕܡܝܢ ܐܘ ܥܝܪܩ ܝܐ ܣܘܪܝܐ ܦܝܫܝ ܚܕܘ ܠܐ ܗܘܐ ܦܠܝܓܘܬܘ، ܐܝܒܐ ܦܝܫܘ ܩܘܝܬܘ، ܗܘܐ ܓܝܣܘ جيش وطني ܕܣܘܪܝܐ ܟܠܗ ܝܐ ܕܥܝܪܩ ܟܠܗ، ܗܘܐ ܩܘܝܘ ܩܘܕܪ ܡܚܡܐ ܘܢܛܪ ܐܘ ܥܡܘ ܕܘ ܒܠܕܘ ܟܠܗ. ܢܩܐ ܬܘܝܘ ܡܝܕܘ ܐܘܢܘ ܟܡܦܕܠܢܘ ܡܝܕܢܘ ܬܘܝ، لأنه ܐܚܢܐ ܐܘܚܐ أولاً ܠܐ ܟܠܘܙܡ ܕܟܘܪܚܝܢܐ ܐܝ ܕܪܒܘ ܐܡܪܝܢܐ ܪܘܚܝܢܐ ܕܬܪܬܝ، ܩܘܕܪܝܢܐ ܥܝܫܝܢܐ ܥܠ ܒܘܬܪܝܕܢ بطمأنينة، ܝܥܢܝ ܒܒܘܠܘ ܒܗܘܢܘ ܬܢܝܚܘ. ܒܣ ܐܝܢܐ ܩܐ ܐܘ ܡܝܕܘ ܬܘܝ، طبعاً ܟܠܘܙܡ ܐܘ ܥܡܝܕܢ ܣܬܐ ܥܘܝܫ بكرامة، ܒܐܝܩܘܪܘ، ܒdignity. ܚܕ ܥܡܘ، ܠܘ ܒܣ ܕܡܝܢܐ citizen، مواطنين، ܒܢܝ̈ ܛܘܗܡܘ ܝܥܢܝ، ܒܢܝ̈ ܕܝ ܕܘܠܝܘ، ܐܝܠܘ ܟܠܘܙܡ ܚܕ ܣܘܪܝܘܝܐ ܗܘܐ ܠܢ ܗܝܘܬܝܕܢ ܘܠܫܢܝܕܢ، ܐܝ ܡܪܕܘܬܝܕܢ ܩܘܕܪܝܢܐ ܥܝܫܝܢܐ ܠܗ، ܘܡܫܓܠܝܬܐ ܟܘ ܡܫܓܘܠܝܢܐ ܠܗ. ܥܡ ܪܝܫܘܢܐ ܕܟܘܬܢܟ، سواء ܒܣܘܪܝܐ ܐܘ ܒܥܝܪܩ. ܝܥܢܝ ܟܘܒܥܢܘ ܕܕܥܘܬܘ ܓܠܒܐ ܡܝܕܘܢܐ ܡܫܚܠܦܝ ܬܡܘ ܒܡܕܢܚܘ. ܦܐܫ ܟܘ ܡܫܓܘܠܝܢܐ ܡܝܕܘܢܐ ܡܝܩܡ 11 ܫܢ̈ܐ ܠܘ ܡܓܪܝܢܐ ܗܘܐ حتى ܕܡܦܬܟܪܝܢܐ ܐܦܐ. ܡܝܩܡ 20 ܫܢ̈ܐ ܗܢܘܫ ܓܝ ܕܘ ܒܝܬܬܐ ܣܟܪܝ ܗܘܐ ܬܪܥܐ، ܠܘ ܚܠܨܝ ܗܘܐ، ܡܫܓܘܠܝ ܗܘܐ ܠܘ ܚܠܨܝ ܗܘܐ. ܒܣ ܗܘܠܐ ܥܡ ܪܝܫܘܢܐ ܕܘ بلد، ܥܡ ܘܙܝܪ̈ܐ، ܥܡ ܟܘ ܡܫܓܘܠܝܢܐ ܒܡܕܢܚ ܟܡܢ ܐܚܢܐ ܣܘܪܝܘܝܐ ܝܢܐ. ܐܚܢܐ ܟܬܠܢ حق ܪܘܚܝܢܐ ܣܬܐ، ܝܪܥܝܕܢ ܝܘ، ܒܠܕܝܕܢ ܝܘ. ܒܣ ܟܒܥܝܢܐ ܝܥܢܝ ܢܩܐ ܕܝܣܐ ܥܡ ܪܝܫܘܢܐ ܕܣܘܪܝܐ ܝܬܝܒܐ، ܟܘܡܢܝ ܟܘܡܪܐ ܕܐ ܟܘܪܡܢܓ، ܟܘܡܪܐ ܟܘܪܡܢܓ ܟܕܥܝܢܐ ܡܢ ܟܒܥܝ. ܟܬܐ ܦܠܢ، ܟܬܐ ܢܘ. ܡܪܣܬܘ ܣܘܪܝܘܝܐ ܡܢ ܟܒܥܘܬ، ܘܓܒܬܟܘ ܡܢ ܟܒܥܝ ܟܘܡܪܐ. ܐܘ ܓܒܬܟܘ ܡܪ ܡܢ ܟܒܥܝ. ܡܢܘ ܐܚܢܐ ܟܒܥܝܢܐ ܣܘܪܝܐ ܟܠܗ. ܣܘܪܝܐ ܟܠܗ ܕܝܕܢ ܝܘ. ܟܠܝ ܘܚܐ ܚܠ ܓܥܐ. ܘܡܢܘ ܐܚܢܐ ܥܕܘ طمع ܕܡܦܠܘܓܘ ܣܘܪܝܐ ܠܐ ܟܒܥܝܢܐ، ܟܒܥܝܢܐ ܣܘܪܝܐ ܦܝܫ ܥܕܘ ܒܣ ܟܒܥܝܢܐ ܗܘܝܢܐ ܣܘܪܝܐ ܥܡܘ ܚܝܪܘ ܥܡܘ ܟܬܠܗ حقات ܟܬܠܗ ܙܕܩܐ. ܘܡܪ، ܡܢ ܝܘܡܐ ܐܢܐ ܩܝܠܟ ܡܠܦܘܬܘ ܠܫܢܬܘ، ܩܝܠܟ ܣܝܡܘܬܘ، ܡܫܓܥܘܬܘ، ܢܒܒܘܬܘ ܚܦܝܛܘܬܐ، نشاطات ܟܬܢܐ علاقة ܒܡܪܕܘܬܐ، ܒܗܝܘܬܐ، ܘܐܢܐ ܡܕܢܢܝ، ܐܘܥܕܘ ܡܩܒܠܘ ܡܓܪܝܢܐ ܘܣܝܡܢܐ. ܐܘܥܕܘ ܟܡܘܬܠܢ ܣܘܡܢܐ، ܒܣ ܟܒܥܝܢܐ ܡܕܢܘ ܡܟܬܒ ܒܟܬܒܬܘ ܣܬܐ. ܝܥܢܝ تحت ܒܩܢܘܢܐ ܕܘ بلد، ܒܘ ܡܟܡܘܬܠܗ، ܒܘ ܬܙܘܟ، ܒܘ دستور. ܒܘ دستور ܕܘ بلد ܟܠܙܡ تحت. ܡܢ ܐܕܝܘܡ ܐܘ ܠܫܢܐ ܣܘܪܝܝܐ ܗܘܠ ܐܘܥܕܘ ܪܫܡܐܝܬ ܟܡܠܦܝܢܐ ܠܗ ܒܣܘܪܝܐ، ܟܕ ܠܫܢܐ ܕܝ ܥܕܬܐ ܟܡܠܦܝܢܐ ܠܗ. ܠܫܢܐ ܛܟܣܢܝܐ ܟܡܠܦܝܢܐ ܠܗ. ܠܐ ܠܫܢܐ ܐܡܗܝܐ ܕܣܘܪܝܐ، ܠܐ ܠܫܢܐ ܕܐܘܡܬܐ ܟܡܠܦܝܢܐ ܠܗ. ܡܢ ܟܠܙܡ ܣܘܪܝܐ معترفة ܐܘ ܠܫܢܐ ܣܘܪܝܝܐ ܐܘ ܠܫܢܐ ܕܘ بلد، ܘܡܩܡ عربي. ܦܟܡܓܒܪܝܢܐ ܡܕܢܢܝ ܥܡ ܪܝܫܘܢ، ܝܥܢܝ ܟܡܚܣܢܐ، ܐܢܐ ܟܬܠܝ ܗܝܡܢܘܬܐ، ܟܝܬܘ ܐܘ ܐܬܪܐ ܐܘ ܡܕܢܚܐ ܟܥܒܪ ܒولادة ܚܕܬܐ، ܡܘܠܕܐ ܚܕܬܐ. بعدين نتيجة ܕܡܘܟܬܝ ܘܠܕܝܐ ܗܘܝܐ ܐܟܝܘܐ ܡܩܢܐ، ܘܕܥܘܬܘ ܐܢܝ ܫܝܚܬܐ ܟܘܕܝܐ ܐܟܝܘܐ ܕܘ ܛܥܢܐ ܓܠܒܐ، ܘܠ ܢܝܬܘ ܘܠ ܬܘ ܙܥܘܪܐ ܟܡܦܨܘܚܝ ܟܛܥܢ ܘܟܝܘܐ. ܦܟܝܬ ܥܕܘ ܟܝܘܐ ܪܒܐ، ܟܠܝܢܐ ܟܡܚܣܝܢܐ ܝܒܐ، ܘܒܣ ܟܝܬ ولادة ܚܕܬܐ. ܐܢܐ إن شاء الله ܦܐܫ ܠܢ ܥܡܐ ܬܡܐ ܕܩܕܪܝܢܐ مستفدينا ܡܝ ولادة، ܩܕܪܝܢܐ ܐܚܢܢ ܣܬܐ عايشينا ܐܝ ولادة ܐܝ حفل ܟܬܝܘ ܬܡܐ. ܕܥܪܝܢܐ ܠܙܒܘܬܐ ܕܘ ܥܡܢ ܩܕ ܒܥܝܢܐ ܦܐܫ ܬܡܐ، ܟܠܙܡ ܚܙܢܐ ܐܝ ܕܪܒܐ ܩܕܪ ܡܚܡܐ ܪܘܚܗ. ܐܝ ܕܪܒܐ ܩܕܪ مدافع على نفسه، ܠܐ معتمد ܠܐ على ܟܘܪܡܢܓ ܘܠܐ على حكومة ܕܘ عراق، ܥܕܘ على ܣܘܪܝܐ ܦܠܝܓܘܬܐ، إن شاء الله ܠܐ ܗܘܐ ܠܟ ܡܓܘܢܐ، ܒܣ عراق ܟܡܚܘܐ ܩܘܡܝܢܐ ܟܠܐ ܟܝܬ ܦܠܝܓܘܬܐ ܘܐܫܟܪܐ ܘܦܬܝܚܐ مسعود برزاني ܐܙܝܘ ܠܕܡܝܢܐ ܠواشنطن، ܟܛܠܒ معترفي ܒܗ ܟܕ دولة، ܟܕ state. معناته ܟܬܘܐ state ܐܠܗ، ܟܬܘܐ state ܠܐ شيعة ܚܕܐ، ܟܬܘܐ ܠܐ سنة ܚܕܐ، ܐܚܢܢ ܟܦܝܫܝܢܐ. ܐܬܠܢ ܬܡܝܕܐ. ܘܓܠܛܘ ܕܓܠܝܛܝ ܐܓܐ ܒܝܕܢ ܒܥܘܪܩ ܒܫܬܐ ܕ2004 ܘ5 ܘ6، ܠܐ ܠܙܡ ܢܩܚܬܘ ܓܠܛܝܐ. ܠܐ ܠܙܡ ܢܩܚܬܘ ܡܦܠܘܓܝ ܘܡܣܟܪܝ ܐܝ فرصة ܟܬܝܘ حقيقية ܐܕܝܘܡܐ. فرصة حقيقية. ܟܠܙܡ ܚܠܐ ܡܣܟܪܢܐ. ܟܠܙܡ ܐܢܐ ܚܝܪܬܝܕܝ ܘܗܬܐ ܟܘܡܪܢܐ ܠܗ ܒܣ ܥܪܒܘܬܐ ܟܘܣܡܢܐ ܣܬܐ ܪܝܫܘܢܐ ܣܬܐ، ܟܠܙܡ ܒܩܡܝܬܘ ܟܕ ܦܣܥܬܐ ܩܡܝܬܐ، first step. ܕܡܝܣܡ منطقة ܬܘܝܐ safe haven، منطقة محمية، ܢܛܝܪܬܐ، ܝܥܢܝ أمم متحدة، United Nations، ܡܚܡܝܐ ܠܗ. ܓܓܠܢ ܓܓܠܝܬܐ ܥܡ ܚܕ ܡܪܝܫܘܢܐ ܕܘ حزب Christian Democrat ܐܠܡܢܝܐ، Mister Kauder. ܙܝܪܝ ܠܩܝܢܐ ܒܝ ܗܢܘ ܪܝܫܐ ܕܘ parliament، ܕܝ كتلة ܕܘ برلمانية ܕܝ Christian Democrats، ܕܘ Congress ܕܘ ܗܢܐ ܕܐܡܪܝܟܐ، ܐܠܡܢܝܐ، ܕܘ برلمان. ܓܓܠܢ ܥܡܗ ܡܕܐ ܦܪܓܝ ساعة ܟܘܡܪܢܐ ܠܗ ܘܒܚܠܬܐ ܟܘܡܪܢܐ ܠܗ ܐܘܟܐ ܟܠܙܡ ܩܕܪܘܬܘ ܕܒܪܘܬܘ حماية دولية ܕܘ ܫܠܘܐ ܕܢܝܢܘܐ. ܒܬܪ ܥܠܝ ܡܕܐ ܫܡܘ ܗܢܐ ܓܕ ܡܝ ܕܪܒܝ ܘܡܝܕܝ ܙܝܢܘ، ܥܠܝ ܒܝܘ ܚܬܘ ܟܘܡܪܠܝ: I can see you with a machine gun. ܚܙܝܢܐ ܠܘܟ ܥܡ machine gun، ܡܢܘ ܝܥܢܝ ܩܝ، ܡܢܘ don't be surprised، ܝܥܢܝ ܩܕ ܡܛܝܢܐ ܠܪܘ ܚܬܢ ܘܥܡܝܕܢ بين موت وبين حي. ܝܥܢܝ ܟܘܡܝܬ ܩܕܪܝܢܐ ܓܕ ܣܝܡܝܢܐ ܩܕܪܝܢܐ ܘܥܡܢܘ ܛܪܝܢܐ ܠܗ ܥܠ ܪܓܠܗ ܛܪܝܢܐ ܠܗ ܒܘܬܪܝܢܐ. ܐܢܐ ܟܚܙܝܢܐ ܟܠܙܡ اتجاهيܕܢ ܗܘܐ، ܚܝܪܬܝܕܢ ܗܘܝܐ ܘܫܘܠܝܕܢ ܗܘܐ، ܡܝܕܝܢܐ اعتراف ܒ safe haven. ܘܡܝܕܢܐ ܣܡܝܢܐ ܩܕ ܝܬܘܢܐ ܥܡ ܪܝܫܐ ܕܘ برلمان ܕܐܘܪܘܦܐ، Mister Schulz. ܕܝܣܐ ܓܓܠܢ ܥܡܗ ܒܙܒܘܬܬܐ ܘܥܡ ܡܡܬܠܢܐ ܣܬܐ ܕܐܟ Christian Democrats، EPP، European People's Party. ܝܬܘܢ ܥܡܝ، طبعا ܠܐ ܬܢܢܐ وحيد ܓܓܝܠ ܒܘ ܡܢܕܟ ܕܡܝܕܘܢ، ܕܓܒܐ ܓܠܒܐ ܡܬܟܬܢܝ ܗܕܟܐ ܡܕܪܘܣܐ ܓܓܝܠܝ ܥܡܝ ܣܬܐ ܒܘ ܡܝܕܘܢܢ، ܒܣ ܐܢܐ ܣܡ ثبت ܠܝ ܘܡܝܕܢܘ أكد ܠܝ عليه، ܡܘܚܝܢܐ ܩܕ ܣܡܐ ܘ resolution ܘقرار ܣܡܐ، معبر ܐܝܒܗ، ܡܝܕܡ ܫܕܪ ܠܝ ܘحقيقة، ܫܕ ܡܝܩܡ ܡܝܕܢܘ ܒܬܪܝ ܝܘܡܐ ܘܢܚܙܐ ܠܝ، ܫܕܪ ܠܝ ܐܡܪ ܠܝ ܡܢ ܟܡܬ فلان، ܗܬܐ ܡܥܒܪܐ نقطة ܚܪܬܐ ܕܐܚܢܢ ܓܓܝܠܝܢܐ ܐܝܒܗ، ܐܝ ܕܪܒܐ ܡܩܕܡܝ ܡܥܕܪܢܘܬܐ ܒܘܣܛܐ ܕܥܕܬܘܬܐ ܕܟܬܠܢ ܬܡܐ، ܠܐ ܕܫܘܬܘܣܐ ܕ United Nations ܘܒܣ. ܐܠܐ ܕܥܕܬܘܬܐ ܕܟܬܢܐ ܬܡܐ ܟܘܚܕܡܝ ܐܝ جماعة، ܒܥܘܪܩ ܣܬܐ ܒܣܘܪܝܐ ܣܬܐ. ܗܝ ܣܬܐ ܡܥܒܪ ܠܗ ܒܘ resolution ܕ European Union، ܟܬܝܘ ܓܠܒܐ مهم resolution، ܘܩܡܝܐ ܕܟܘܡܫܓܠ ܒحقات political ܕܘ ܥܡܝܕܢ ܒܘܬܪܐ، ܘܡܝܕ ܟܘܕܥܢܐ ܘܢܐ. مهم ܝܘ ܓܠܒܐ ܟܠܙܡ ܚܒܘܢܐ ܝܥܠܝ ܥܠ ܡܝܕܐ. فإذن، ܐܝ ܕܪܒܐ ܡܢܝܘ، ܡܢ ܟܘܢܘܛܢܐ ܕܚܙܝܢܐ ܬܡܐ، ܟܘܢܘܛܢܐ ܕܚܙܝܢܐ ܕܗܘܐ، ܒܘ ܢܩܘܨ ܒܫܠܘܐ ܕܢܝܢܘܐ ܗܘܐ ܐܘ safe haven ܒܩܡܝܬܘ، ܒܣ ܗܬܟ ܠܐܙܡ ܗܘܝܘ ܕܪܓܘ ܩܡܘܝܘ ܐܘ ܦܣܥܬܘ ܩܡܝܬܘ، ܒܬܪ ܗܘܐ ܫܟܠ ܕautonomy ܣܬܐ. ܫܟܠ ܕautonomy ܝܘܡܐ ܕܗܘܐ ܠܢ ܐܚܢܐ ܕܘܟܬܘ، ولو ܢܥܡܬܘ ܗܩܐ ܕܡܝܢܐ ܗܝܘ ܕܝܕܢ ܝܘ، ܘܗܢܝܕܢ، ܘܡܘܪܠ ܕܝܕܢ ܟܠܗ ܡܝܚܠܦ. ܘܚܝܪܬܐ ܕܝܕܢ ܡܝܚܠܦܘ، ܒܠܫܝܢܐ ܚܠܡܝܢܐ ܚܠܡܐ، ܐܘܟܐ ܪܒܐ ܕܠܟܢ، ܒܣ ܐܡܪܬ ܠܐܙܡ ܚܠܡܐ، ܗܘܐ ܠܢ ܚܠܡܢ̈ܐ ܕܩܕܪܝܢܐ ܡܛܝܢܐ ܠܡܕܐ. إن شاء الله، إن شاء الله، ܒܣܒܘܬ ܗܕܐ safe haven ܡܠܟܘ، ܡܕ ܡܠܟ ܠܗ ܗܬܐ، ܕܠܐ ܨܘܒܐ ܡܦܬܚ ܛܪܘܚܬܘ. ܡܢ ܐܘ ܦܨܝܚܘܝܘ ܝܢܐ ܕܟܝܬܘ ܥܠܝܡ̈ܐ، ܟܝܬܘ ܥܠܝܡ̈ܐ، ولو ܐܚܢܐ ܠܝܬ ܠܢ عادة ܕܥܕܬܘ ܡܫܓܘܪܝܢܐ ܥܠ ܙܝܢܐ ܘܥܠ ܩܠܐ ܘحرب، ܐܚܢܐ ܩܒܠ ܕܘ حرب ܝܢܐ، ܩܒܠ ܕܘ violence ܝܢܐ، ܠܐ ܟܒܥܝܢܐ ܩܛܠܘ، ܒܣ ܐܝܢܐ ܩܕ ܡܫܒܘܪܝܢܐ، لازم ܕܦܥܝܢܐ ܥܠ ܢܦܫܝܕܢ. ܠܐ ܒܢ ܢܛܪܝܢܐ ܕܡܝܢܐ ܐܚܢܐ ܡܫܝܚܐ ܟܐܡܪܘ ܚܕ ܡܘܚܝܠܘ ܚܠܝܦܘܬܬܐ ܡܦܬܠܗ ܚܪܝܬܘ ܠܐ ܣܝܡܬ ܡܕܐ ܠܘ. ܡܫܝܚܐ ܠܟ ܡܩܒܠ ܚܕ ܕܡܡܫܐ ܕܘܟܐ ܒܝܥܕ ܘܬܐ ܢܘܫܐ ܩܛܠܝ ܠܗ. لازم ܐܘ ܒܪܢܫܐ، ܐܘ ܡܗܝܡܢܐ لازم ܗܘܐ ܩܘܝܐ ܠܘ ܙܘܝܐ. ܝܙܥܬܘ ضد ܗܝܡܢܘܬܘ. ܦܡܘܚܐ، ܡܘܚܐ، ܐܚܢܐ، ܝܥܢܝ، ܝܣܒܘܬܘ ܕܥܠܝܡ̈ܐ ܛܥܢܝ سلاح ܙܝܢܐ ܘܡܩܬܠܝ، سواء خاصة ܒܥܪܩ، ܒܣ ܗܕܘ ܟܪܝܢܐ ܒܣܘܪܝܐ ܣܬܐ ܟܝܬܘ ܡܩܒܠ داعش، ܘ ܡܚܡܢܐ ܩܪܝܐ ܘܬܝܕܢ ܬܡܘ، ܝܥܢܝ، ܟܚܙܝܢܐ ܗܢܘ ܡܕܐ ܛܘܒܘܝܘ، ܡܕܐ ܡܘܬܪܘܢܘܝܘ، ܘإن شاء الله ܗܘܝܐ ܗܢܘ أساس، ܝܥܢܝ ترتيبات ܒܘ مستقبل ܕܘܢ. ܟܡܢܘ ܩܝ ܡܕܥܪ ܠܝ ܟܬܘ ܫܘܐܠܘ ܐܚܪܢܘ direct، ܟܬܠܗ علاقة ܒmedia، social media، ܕܢܘܪܝ. ܓܠܒܐ ܐܕܝܘܡ social media سلاح ܩܘܝܘ ܝܘ، ܙܝܢܘ ܩܘܝܘ ܝܘ، ܙܝܢܘ سلاح، ܝܥܢܝ، ܠܝ ܛܘܒܬܘ ܠܝ ܚܪܒܘܬܘ ܣܬܐ. ܝܥܢܝ، ܟܡܩܡ، ممكن ܒܢ ܡܕܪܐ دول social media ܘܗܘܝ ܡܕܐ، ܚܙܐ ܠܢ ܒمصر ܣܬܐ، ܚܙܐ ܠܢ ܒتونس ܣܬܐ، ܘحتى ܒܣܘܪܝܐ، ܘܕܘܟܘܬܐ ܐܚܪ̈ܢܐ ܣܬܐ مستعملة social media ܠܓܢ ܚܪܒܛܝ ܒܪܝܬܘ، ܬܡܘ ܠܓܢ ܡܚܪܒܝ ܕܘܟܘܬܐ، ܠܓܢ ܡܚܠܦܝ ܡܕܘܢܐ. ܦܓܠܒܐ مهم، ܐܚܢܐ ܣܬܐ ܟܕ ܥܕܬܘ ܟܚܙܝܢܐ أهمية ܝܘ، ܟܚܙܝܢܐ social media ܟܡܫܬܥܝܘ role ܓܠܒܐ ܪܒܘ، ܟܡܓܪܒܝܢܐ ܕܐܫܡܘ ܒܐܫܡܘ ܓܘܪܢܕܐ ܕܡܟܘܢܐ ܕܟܬܠܢ. ܡܓܪܒܝܢܐ ܕܩܕܪܝܢܐ ܐܚܢܐ ܣܬܐ مستعملينا ܘܕܪܒܢܘ ܕܘ social media ܠܓܢ ܐܬܚܪܣܬܝܕܢ ܟܕ ܥܕܬܘ ܟܕ ܥܡܘ، ܟܦܪܫܝܢܐ ܠܗ محدودة أكيد، ܐܬܚܪܣܬܝܕܢ ܠܓܢ ܡܛܝ ܠܘ ܥܡܝܕܢ ܒܩܡܝܬܘ، ܘܠܓܢ ܣܬܐ ܩܕܪܝܢܐ مستفدينا ܡܘ support، ܡܘ sympathy ܕܥܡܐ ܐܚܪܢܐ ܣܬܐ ܥܡܝܢܐ، ܗܕܘ ܟܣܝܡܝܢܐ website ܚܕܬܐ ܕܡܝܢܐ ܪܦܓܐ ܒܘܬܘ، ܟܬܠܢ Facebook ܩܘܝܘ ܝܘ ܒܫܝܘ، ܟܬܠܗ ܘܕܝܪܐ مسؤول على media ܒܪܦܓܐ ܒܘܬܘ، ܟܬܠܗ contact ܒܕܘܟܘܬܐ ܓܠܒܐ، ܟܬܠܗ ܒܣܘܝܕ، ܟܬܠܗ ܒܐܠܡܢܝܐ، ܒܗܘܠܢܕܐ، ܒܐܡܪܝܟܐ، ܟܥܒܕܝ ܥܡܗ ܡܥܠܝܡܝܕܢ، ܡܥܠܝܡܐ ܣܘܪܝܐ ܟܥܒܕܝ ܥܡܗ ܟܡܣܥܕܝܠܗ، ܘܥܕܘ ܣܬܐ ܟܡܚܕܪܝܢܐ دراسة، ܠܓܢ ܐܝܕܪܐ ܒܣܝܡܝܢܐ، ܫܡܥܘ ܠܗ ܗܬܐ. ܠܓܢ ܐܝܕܪܐ ܒܣܝܡܝܢܐ تلفزيون ܕܦܛܪܝܪܟܘܬܘ. تلفزيون ܪܘܚܢܝܐ ܟܬܘܒܐ، ܠܝ ܥܕܬܝܕܢ ܝ ܣܘܪܝܝܬܘ، ܟܬܘܒܐ ܒܩܝܪܘܐ، ܩܘܠܐ، ܟܘܪܙܘܬܘ، ܒܣܘܪܝܝܘ، ܒܥܪܒܝ، ܒܐܢܓܠܝܙܝ، ܡܠܝ ܠܫܢ̈ܐ ܕܘ ܥܡܝܕܢ ܟܡستعمل. ܠܬܝܘ منافسة ܥܡ تلفزيون ܟܬܠܢ، ܟܠ تلفزيون ܟܬܠܗ سياسة، ܒܣ ܗܢܘ تلفزيون ܟܬܘܒܐ ܕܝ ܥܕܬܘ ܣܘܪܝܝܬܘ. ܦܥܕܘ ܟܣܝܡܝܢܐ، ܟܕܪܣܝܢܐ دراسة، ܐܝܕܪ ܒܩܕܪܝܢܐ ܗܘ ܣܬܐ ܣܝܡܝܢܐ ܠܗ ܥܢ ܩܪܝܒܘ، ܒܠܟܐ ܠܐ ܩܕܪܝܢܐ satellite ܪܣܢ، ܒܘ ܢܩܘܨ ܡܫܪܝܢܐ ܒweb based، ܒinternet، ܝܥܢܝ internet based، ܘܒܬܪ ܟܒܢ ܫܡܘ ܫܡܘ ܕܠܐ ܨܘܒܐ. ܣܡܕܪ ܝܥܢܝ ܟܠܗ ܟܒܥܐ ܙܒܢܘ، ܟܒܥܐ ܡܘܡܘܢܘ، ܡܟܘܢܐ ܓܠܒܐ، ܘܐܚܢܐ ܒܘܩܬ ܥܕܘ ܓܠܒܐ ܥܝܩܘ ܝܘ ܘܓܠܒܐ ܡܕܘܢܐ ܟܘܢ ܩܪܥܝܢܐ، ܠܟ ܛܘܪܢܐ ܡܪܟܙܝܢܐ ܥܠ ܡܕܘܢܐ. ܥܡܬܐ ܟܡܓܪܒܝܢܐ، ܝܥܢܝ، ܡܕܘܢܐ ܓܠܒܐ ܥܡ محدودة ܣܝܡܝܢܐ، ܒܣ ܘܩܬ ܠܬܝܘ ܓܠܒܐ، ܝܥܢܝ، طبعا ܟܫܡܥܝܢܐ، ܟܩܪܝܢܐ ܩܘܬܐ ܢܘܫܐ ܟܬܒܝ ܟܣܝܡܝ ܡܣܡܟܘ، ܟܕ ܦܛܪܝܪܟܘܬܘ، ܟܕ ܦܛܪܝܪܟܘ ܡܣܡܠܗ ܗܘܝ ܠܗ ܫܬܐ ܘܠܐ ܣܡܠܗ ܡܕܐ، ܒܠܟܐ ܠܐ ܣܡܠܗ ܡܕܐ ܕܒܥܝܘ، ܒܣ ܟܡܢܘ ܩܝ ܣܡܠܗ ܡܕܘܢܐ ܓܠܒܐ، ܘܟܡܢܘ ܣܡܠܗ ܡܕܘܢܐ ܙܕ، ܗܢܘ ܟܚܙܝܢܐ ܣܡܠܗ ܡܕܘܢܐ ܙܕ ܡܝ مقدريܕܢ، ܙܕ ܡܡܟܘܢܐ ܕܟܬܠܢ. ܬܘܐ ܠܢ ܘܐ 5 6 مليار دولار ܓܒܝܢܐ ܒܘ account ܕܝܕܢ، ܟܕ ܥܕܬܘܬܐ ܐܚܪܢܐ ܟܬܐ، ܬܘܐ ܠܢ ܘܐ ܦܬܝܟܢ، ܬܘܐ ܠܢ ܘܐ دولة ܒܬܪܝܢܐ ܟܣܝܡܝܢܐ ܘܡܕܘܢܐ ܙܕ ܡܘܩܒ ܓܠܒܐ. ܠܪܙܡܐ ܟܠ ܡܕܐ ܐܘܢܐ ܘܚܣܝܐ ܘܕܝܪܐ ܣܝܡܝܢܐ ܢܐ. ܡܡܛܝܢܐ ܐܢܫ̈ܐ professional، professionalism، professional ܕܐܬܢܐ ܗܢܟ ܥܒܕܝ ܡܝܬܘܠܐ معاشات ܘܣܝܡܝ ܡܕܘܢܢ̈ܐ ܟܠܗ ܒܥܝܢܝ وقت 20 ܬܪܡܝܘܬܐ، 20 projects ܥܡ ܚܕܕܐ ܡܝܣܘܡܝ ܗܘܐ. ܒܣ ܐܘ ܡܕܐ ܕܟܬܠܢ ܙܕ ܡܘܚܐ ܛܩܝܕܢ، ܝܥܢܝ، ܟܠ ܥܠܡ ܙܕ ܡܘܚܐ ܡܢ ܟܝܡܢ ܣܝܡܝܢܐ، ܝܥܢܝ. ܠܐ، ܠܐ، ܐܝܬ ܬܪܝ ܚܒܪ̈ܐ ܐܚܪ̈ܢܐ، ܠܐ، ܠܐ ܡܚܠܨܬܝ، ܠܐ، ܠܐ، ܫܘ ܟܢܐ ܟܘ ܫܡܥܝ ܘܟܢܐ ܙܕܥܢ ܫܘܐܠܬ̈ܐ ܟܡ ܓܘܒܝܢܐ ܢܐ ܡܥܕܐ. ܟܡܐ ܫܢ̈ܐ ܕܦܝܫܐ ܫܘܐܠ̈ܐ ܒܪܘܝܕ ܡܚܠܨܝܢܐ. ܟܘ ܒܥܢܐ ܟܡܐ ܚܒܪ̈ܐ ܥܠ ܡܕܘܢ̈ܐ ܐܚܪ̈ܢܐ ܕܬܟܝܪܝ، parliament ܐܘܢܐ ܣܝ ܓܠܒܐ ܒܘ ܦܟܪܢܐ، ܢܘ ܟܡܢܘ، ܝܥܢܝ ܡܕܐ ܛܘܒܐ ܝܢܐ ܩܐ ܕܐ ܓܒܐ ܕܝܢ ܟܠܗ ܩܘܕܪܝ ܝܬܒܝ ܒ parliamentarian setting، ܩܘܕܪܝ ܡܩܒܠܝ ܚܕܕܐ، ܡܩܒܠܝ، ܣܝܡܝ ܒܘ ܢܩܘܨܐ ܫܡܥܝ ܠܚܕܕܐ. ܟܠ دولة ܟܝܬ parliament، ܟܝܬܘ ruling party ܘܟܝܬܘ opposition. ܘܟܘ ܝܬܒܝ ܟܘ ܡܫܓܘܠܝ ܡܢ ܝܘ ܛܘܒܐ ܠܘ ܒܠܕܬܐ. ܒܣ ܐܚܢܐ ܗܘܠ ܠܥܕܘ مع الأسف ܡܕܘܢ̈ܐ ܓܠܒܐ ܦܪܨܘܦܢܘܝܐ ܝܢܐ، شخصي ܝܢܐ. ܢܩܐ ܓܒܐ، ܢܩܘܬܐ ܗܢ ܡܢ ܕܟܥܒܕܝ ܒܐ ܓܒܐ ܣܝ، ܐܘ ܓܒܐ ܣܝ ܟܘܐ شخصي ܐܠܗ. ܒܣ ܗܝ ܡܫܓܘܠܐ ܕܘ ܓܒܐ ܣܝ، ܒܣ ܗܝ ܒܠܗ شخصي ܐܠܗ. ܘܡܕܢܘ ܟܠ ܠܙܡ ܐܚܢܐ ܗܘܝܢܢ maturity، ܚܡܥܝܢܐ ܒܘ فكر سياسي، ܒܘ ܫܘܓܠܐ سياسي. ܗܫ ܠܝܬܘ ܚܡܘܥܐ ܟܡܝܠܐ، ܠܐ ܡܛܝܢܐ ܠܕܪܓܐ maturity. ܘܡܓܢܐ بشكل عام طبعا ܟܝܬ ܒܝܢܬܢܐ ܦܘܠܝܛܝܩܪ̈ܝܐ ܓܠܒܐ ܛܘܒܐ ܘܘܠܐ ܫܢ̈ܐ. ܒܣ ܟܡܢܘ بشكل عام، ܟܡܢܘ ܗܫ ܠܝܬܠܢ ܐܘ ܦܟܪܐ، ܝܥܢܝ ܐܘ ܠܫܢܢ ܠܐ ܚܡܥ ܟܡܝܠܐ، ܩܘܕܪܝܢܐ ܕܘܩܝܢܐ. ܠܙܡ ܗܫ ܓܠܒܐ ܡܓܒܐ ܕܝܢ ܗܘܠܗ ܚܝܪܬܝܘ، ܚܝܪܬܘ ܪܘܚܬܘ، ܩܘܕܪܝ ܡܩܒܠܝ ܚܕܕܐ، ܩܘܕܪܝ ܝܬܒܝ ܥܡ ܚܕܕܐ، ܡܫܓܘܠܝ ܥܡ ܚܕܕܐ، ܠܓܢ ܩܘܕܪܝ ܡܫܓܘܠܝ ܒܘ مستقبل ܕܘ ܥܡܢܘ، ܟܠ ܚܕ ܐܡܪ ܐܢܐ ܢܘ ܥܡܘ، ܟܠ ܚܕ ܐܡܪ ܐܢܐ ܢܘ ܓܒܘ، ܟܠ ܚܕ ܐܡܪ ܐܢܐ ܘܢܫ̈ܐ ܐܚܪ̈ܢܐ ܠܐ، معناتها ܠܝܬܘ maturity ܬܡܐ. ܠܐ ܫܘ ܒܥܢ وقت ܠܘ ܡܝܕܢ. ܒܣ فكر ܓܠܒܐ ܛܘܒܐ ܕܘ برلمان، إن شاء الله ܝܘܡܐ ܡܐ ܝܘܡܐ ܡܛܝܢܐ ܠܗ. ܩܝܠܘ ܠܝܬ مانع ܐܘ ܡܝܕܢ، خاصة ܒܝܘܡܢ̈ܐ، ܟܝܒܐ ܣܝܡܝܢܐ ܟܠ ܡܕܐ ܒܗܘܐ، حتى لو ܝܠܢ دكتور علي راح cyber ܝܥܢܝ. ASK، ܐܘܢܐ ܚܙܐ ܠܝ ܬܘܕܝ، ܡܠܦܘܢܐ ܐܠܝܣ ܡܫܕܪ ܠܝ ܐܘ video. ܚܙܐ ܠܝ ܐܝܬܐ ܚܪܣܬ ܟܘ ܣܝܡܬ ܬܪܡܝܬܘ ܓܠܒܐ ܦܨܝܚܐ ܝܢܐ ܐܝܒܐ. حقيقة ܣܝ ܘܟܘܢܘܛܢܘ ܐܬܐ، ܝܥܢܝ ܬܟܡܠܘ، ܟܡܢܘ ܓܕ ܚܕܡܘ ܓܠܒܐ، ܝܥܢܝ ܐܘܢܐ ܟܡ ܗܝܡܢܘ دايم ܒܘ networking ܬܘܝܐ ܒܝܢ ܥܡܝܕܢ، وخاصة ܬܘܝܐ ܒܝܢ، ܬܘܝܠܢ ܐܪܥܐ database ܬܘܝܐ ܩܘܝܬܘ ܛܘܬܘ. ܒܣ ܠܓܢ ܠܘܠ ܡܕܐ، ܒܣ ܬܡܢܘܟܘܢ ܡܕܢܘ ܓܪܒܠܢ ܒ New Jersey ܡܝ 10، 12 ܫܢ̈ܐ ܙܕ ܣܡܠܢ، ܡܘܦܩܠܢ ܟܬܒܐ ܝܢܐ ܩܝܘ directory، ܡܚܬܠܢ ܗܘܐ، ܠܐ ܒܣ ܐܢ ܫܡܘܢܐ ܘ address ܕܝ جماعة، ܝܠܗ ܟܠ ܚܕ ܫܘܓܠܝܕܐ ܡܢܝܘ، تحت ܒܢܐ ܐܘܣܘܬܘ، ܡܟܬܠܢ ܡܢܝܘ اختصاصات، ܡܢܝܘ تلفونات، ܡܘܚܘܪܐ ܗܘܚܐ، ܟܠ ܥܕܢܐ ܡܢ حتى plumbers، ܟܘ ܥܒܕܝ ܒܡܝܐ ܘܒ electric، ܒܡܕܘܢ، ܟܠ ܡܚܬܝܠܢ ܗܘܐ، ܘܩܐ ܕܝ جماعة ܕܘܙܡܠܐ ܘܡܕܐ ܦܬܚܘ ܗܘܐ ܘܟܬܒܘ ܗܘܐ ܘܚܝܪܝ ܗܘܐ، ܡܟܬܠܢ ܟܘ ܣܝܘ ܡܫܘܓܠܢܘ، ܬܠܦܢܝ ܠܗ ܗܘܐ ܡܝ ܠܗ ܗܘܐ. ܝܥܢܝ ܐܢܘ ܡܕܐ مثلا ܢܥܝܡܘ، ܠܘ ܡܕܐ ܕܟܘ ܗܬ ܟܘ ܣܝܡܘܬܘ ܕܝܘ ܪܒܐ ܓܠܒܐ، ܕܟܬܠܗ ܣܝ تأثير political، ܝܥܢܝ ܦܘܠܝܛܝܩܪܝܐ ܥܠ مستقبل ܡܕܐ ܓܠܒܐ ܫܦܝܪܐ، ܐܢܘ ܡܦܨܚܢܘ ܓܠܒܐ، ܘܟܝܦ ܡܕܐ ܩܘܕܡ ܣܥܕܢ ܦܦܐ، ܝܥܢܝ ܩܘܕܡ ܨܘܪܬܘ ܟܡܥܘܬܘ ܗܝ حاضرين ܝܠܗ، ܒܣ ܥܡܝܟܘܢ ܒܘ ܡܕܢܘ. ܒܣ ܦܐܫ ܬܪܝ ܡܕܘܢ̈ܐ، ܐܘ ܟܢܘܫܝܘ ܕܐ ܓܒܐ، ܗܢ ܡܪܚܘ ܛܠܒܢ ܘܗܢܟ ܣܝ ܟܪܚܡܝܕܘܢ ܒܘ ܟܢܘܫܝܘ ܕܘ ܩܪܝܠܐ ܠܕ ܣܡܠܢ ܐܚܢܐ حقيقة ܡܕܐ ܕܣܡܠܢ، ܒܥܝܢܐ، ܝܬܝܒܝܢܐ ܚܠܢ ܡܟܬܠܢ ܡܢ ܙܘܥܐ ܟܝܬ ܒܝܢ ܥܡܝܕܢ ܠܘ ܓܒܐ، ܡܢ فكر ܝܥܢܝ. ܚܕ فكر ܕܟܬܝܘ ܒܫܚܠܦܘ ܡܘܚܪܝܢܘ، ܚܙܝܠܢ ܡܛܝܢܐ نتيجة ܢܘܟܬܠܢ ܐܕܝܘܡ ܬܠܘܬܘ ܓܘܫܡܐ، ܗܐ، ܬܠܘܬܘ ܙܘܥܐ ܕܟܬܢܐ تأثير ܒܝܢ ܥܡܝܕܢ ܟܬܐ ܗܢܟ فرع ܘܟܬܐ ܓܒܐ ܘܬܒܥܝ نفس ܕܝ ܕܘ فكر، نفس ܕܘ ܪܢܝܘ. ܡܘܚܐ ܒܝܢܐ ܡܠܬܡܝܢܐ ܐ ܬܠܘܬܘ ܙܘܥܢ̈ܐ ܪܒܐ ܐܚܢܐ، ܘܝܢܐ ܩܕ ܗܢܟ ܝܬܒܝ ܠܬܡܝ ܘܫܓܘܠܝ ܘܡܘܛܢ الاتفاقية ܟܡܢܘ ܟܦܝ ܡܐܬܪܝ ܟܠ ܚܕ ܥܠ ܓܒܐ، ܟܠ ܚܕ ܡܐܬܪ ܥܠ ܓܒܐ ܕܟܬܠܗ ܘܥܠ فرع ܕܟܬܠܗ، ܚܕ umbrella ܢܐ ܬܠܘܬܢܝ. ܩܘܕܪܝ ܗܢܟ ܕܝ ܡܐܬܪܝ ܥܠ ܚܕܘܕܐ ܘܡܘܛܝܢܐ ܠܕܪܓܐ نتيجة ܛܘܬܘ ܠܘ ܥܡܘ ܟܠܗ ܗܘܐ ܡܛܟܣܘ ܒܕܪܒܘ ܕܗܘܚܐ. ܒܠܟܐ ܗܟ ܗܘܐ ܣܢܝܩܘܬܘ ܒܬܪ ܚܙܝܠܢ ܩܘܪܝܢܐ ܚܕ ܐܕܝܘܡ ܐܝ ܕܪܒܘ ܝܬܝܒܐ ܗܬܘ ܗܪܟܐ ܫܘܬܘܣܐ ܡܫܚܠܦܐ. ܗܢܘ ܣܝ ممكن ܬܘܝܐ، ܒܣ ܚܢ ܥܠ مستوى ܕܒܪܝܬܘ ܟܠܗ، ܟܬܘܝܐ صعب ܡܕܢܘ. ܒܣ ܕܝܘܢ ܩܘܪܝܢܐ ܓܒܐ ܐܡܪܝܟܐ ܘܡܐ ܐܠܡܢܝܐ ܘܡܐ ܗܘܠܢܕܐ، وفلان. ܒܣ ܐܝܢܐ ܩܕ ܡܘܛܝܢܐ ܠܐ ܬܠܘܬܘ ܐܡܪܝܠܐ ܕܪܒܐ ܘܟܐ ܗܘܝ ܒمستقبل إن شاء الله ܠܐ ܗܘܐ ܙܕ ܠܗ. ܟܐ ܗܘܝ ܙܕ ܣܬܝܟ ܠܙܡ ܗܘܝ ܣܬܝܟ ܡܠܬܡܝܢܢܐ. مهم ܝܬܒܝ مشغول ܥܡ ܚܕܘܕܐ ܘܠܐ ܢܛܪܝܢܐ نجاح ܟܘܫܘܪܐ ܡܝܢܐ ܩܐ ܩܡܝܬܐ ܘܡܝܢܐ ܩܐ ܕܬܪܝ. ܝܥܢܝ ܐܚܢܐ ܟܘܣܝܡܝܢܐ ܡܕܐ ܥܕܘ ܗܢܝ ܒܚܝܐ ܠܘܝ، ܟܘܣܝܡܝܢܐ ܡܕܐ، ܡܓܪܒܝܢܐ ܚܕܘܝܘܬܐ ܕܗܢܝ 30، 40 ܫܢ̈ܐ ܠܘܝܘ، ܡܫܐ ܠܡܓܪܒܘܠܗ ܐܘ ܠܘܝ، ܝܥܢܝ ܠܘܝ ܐܒܐ ܗܢܘ ܡܠܚܘ ܒܘ ܕܪܒܢܘ، ܟܬܘܐ ܗܘܠ ܥܕܘ، مع الأسف، ܟܠ ܚܕ ܪܘܕܝܣܐ ܗܫ ܗܘܠ ܥܕܘ ܣܬܐ، ܟܠ ܓܒܐ ܪܘܚܐ، ܟܠ ܚܕ ܟܐܡܪ ܐܘܢ ܢܘ، ܒܣ ܐܚܢܐ ܟܡܝܢܐ ܢܩܕ ܠܬܡܝܢܐ ܢܩܐ ܘܬܪܬܝ ܘܬܠܬ ܡܠܬܡܝܢܢܐ ܥܡ ܚܕܘܕܐ، ܝܘܡܐ ܡܐ ܝܘܡܐ ܟܕ ܡܘܛܢ القناعة ܕܒمستقبل ܐܝܕܢ ܚܕ ܥܡܐ، ܝܥܢܝ ܕܘܬܝܢ ܚܕ ܥܡܐ، ܓܒܪܐ ܘܠܙܡ ܗܘܐ ܠܗ أولوية، ܗܘܐ ܠܗ ܡܝܕܘ ܩܡܘܝܘܬܐ، ܒܘܣ ܒܘܬܬܐ ܘܛܘܥܢ ܟܠ ܡܕܐ ܘܥܒܕܝ ܥܡ ܚܕܘܕܐ. ܗܫ ܠܘܝܘ، ܫܝ قناعة ܠܘܝܘ ܓܒ ܟܠܗ، ܒܣ إن شاء الله ܓܬܘܝܘ، ܓܘ ܡܕܘܡܝܢܐ ܒܘ ܡܝܕܢܐ ܘܡܘܛܝܢܐ ܠنتيجة. ܚܒܪܐ ܚܪܝܐ ܟܘܒܥܢ ܕܘܢܐ ܠܗ ܥܠ ܐܝ ܣܥܬܐ ܕܟܬܠܢ ܒܦܠܫܐ ܚܘܬܘܬ ܟܡܥܕܪܐ، ܐܝ ܦܗܝܡܐ ܘܠܘܬܐ ܡܚܘܬܝܢܐ ܐܝ ܦܗܝܡܐ ܐܡܪ ܠܗ ܒܡܣܘ. ܐܡܪ ܠܗ ܓܝܠܘ ܐܝ ܕܪܒܘܟ ܡܥܕܪܝ ܟܘܣܝܡܝ ܓܠܒܐ ܦܨܝܚܐ ܝܢܐ ܫܡܝܢܐ ܡܝܕܢܘ ܟܕ ܓܠܒܐ ܣܝܥܘܬܐ ܟܕ ܓܠܒܐ ܢܘܫܐ، شخصات ܣܬܐ ܡܠܟܐ ܡܘܣܘܬ ܟܡܫܕܪܝ ܠܢ ܙܘܙܐ ܘܡܝܠܪ ܘܠ ܟܬܠܢ ܐܚܢܐ ܒܦܠܫܐ ܚܘܬܘ ܣܝܥܬܐ ܕܗܘܝ ܠܗ ܐܪܒܥܐ ܚܡܫܬܐ حقيقة ܡܫܪܐ ܠܗ ܘܡܐ ܝܘܡܐ ܕܘ حرب ܕܘ عراق، ܩܪܘܒܐ ܕܘ عراق ܒ2003 ܩܕ ܐܦܢ ܓܠܘܝܐ ܠܣܘܪܝܐ ܡܥܪܩ، ܦܠܫܐ ܚܘܬܘ ܣܒܠܗ ܣܝܥܬܐ ܡܥܕܪܘܐ. ܐܠܘ ܗܝܘ ܒܣ ܠܥܪܩܝܐ ܘܒܬܪ ܡܕ ܗܘܝܘ ܝܣܒܘܬܐ ܕܣܘܪܝܐ ܣܬܐ، ܐܝ ܣܝܥܬܐ ܕܝ ܣܥܒܕ ܠܗ ܒܬܪ ܡܕ ܐܘܢܘ ܗܘܝܢܐ ܒܦܠܫܐ ܚܘܬܘ ܟܡܓܪܒܝܢܐ ܐܝ ܣܝܥܬܐ ܣܝܡܝܢܐ ܠܗ ܣܝܥܬܐ ܕܝܝܬܘ ܟܠܗ، ܐܝ ܣܝܥܬܐ ܐܫܡܗ ܣܝܥܬܐ ܕܡܘܪ ܐܦܪܝܡ، ܣܝܥܬܐ ܕܡܘܪ ܐܦܪܝܡ، Saint Ephrem Developmental Committee، ܝܥܢܝ ܣܝܥܬܐ ܕܡܥܕܪܐ ܘܣܝܥܬܐ ܣܝܕ ܡܥܕܪܐ ܠܐ ܒܣ ܒܘ ܡܘܟܠܐ ܓܘܫܬܐ ܝܘ ܒܣܢܝܩܘܬܐ ܟܠ ܝܘܡܐ ܐܠܘ ܡܥܕܪܐ ܥܠܝܡ̈ܐ، ܥܠܝܡ̈ܐ ܕܐܝ ܕܪܒܐ ܩܘܕܪܝ ܗܢܟ ܡܥܕܪܝ ܪܘܚܝܐ، ܦܬܚܝ ܫܘܓܠܢ̈ܐ، ܡܠܦܢ̈ܐ صنعة، ܩܝܘܣܐ ܕܣܘܟܐ ܝܘ ܠܟܐ ܟܟܬ، مكياج، make up، ܗܢܘ، ܬܠܦܘܢܐ ܡܨܠܚܝ ܬܠܦܘܢܐ ܕܥܠܝܡ̈ܐ، ܟܡܦܝܘܬܪ̈ܬܐ، ܐܘܟ ܡܕܘܢܝ ܟܘܣܝܡܝܢܐ ܕܘܪ̈ܐ ܝܥܢܝ، ܟܡܛܝܢܐ professionals ܡܠܦܘܢ̈ܐ ܟܘܡܠܦܝ، ܟܘܒܝܢܐ ܐܚܢܐ ܩܘܡܐ ܕܢܐ ܥܝܡܢܝ، ܩܘܡܐ ܕܢܘܫܢܝ. ܐܝ ܣܝܥܬܐ ܝܠܢ ܐܫܩܐ ܒ2014، ܡܨܪܦ ܠܗ 2,400,000 ܕܘܠܪ̈ܐ ܥܠ ܡܝܕܘܢ̈ܐ ܗܘܟܐ، ܘطبعاً ܥܠ ܡܘܟܠܐ ܘܥܠ ܫܬܘܝܐ ܘܥܠ ܕܪܡܘܢ̈ܐ. ܓܠܒܐ ܕܪܡܘܢ̈ܐ ܐܚܢܐ ܟܘܙܝܠܢ، ܝܥܢܝ، ܟܘܬܐ ܘܟܐܝܘܐ ܟܘܡܘܝܕ ܘܪܩܐ ܡܝ ܣܝܥܬܬܐ ܟܘܙܝܘ ܓܒ دكتور، ܓܒ ܐܘܣܝܘ، ܐܘܣܝܘ، ܟܘܣܝܡܝ ܒܝܬ ܟܘܠܘܙ، ܡܐ ܟܐ ܡܚܠܨ ܠܗ ܓܒܐ، ܡܚܠܨ ܠܗ، ܡܚܠܨ ܠܗ، ܟܡܘ ܡܫܕܪ ܠܗ ܠspecialist. ܘspecialist ܟܚܘܝܐ ܪܥܠܗ ܟܛܠܒ ܡܢܗ ܨܘܪܬܐ، ܟܛܠܒ ܡܢܗ تحليل ܕܕܡܐ ܘفلان. ܗܘ ܣܟ ܣܘܝܡ ܠܗ، ܒܚܪܝܬܐ ܟܐ ܐܒܥ ܠܗ ܣܬܐ hospital مستشفى ܒܟܪܝܐ، ܐܒܥ ܠܗ ܬܥܒܕܬܐ عملية ܟܘܙܝ ܗܣܬܐ ܟܘܣܝܡ ܠܗ، ܗܢܝ ܟܠܗ ܘܟܐ ܘܠܟ مصرف ܡܕܐ، ܟܠܗ ܒܘܪܩܐ ܟܘܡܘܝܕ ܡܝ ܦܛܪܝܪܟܘܬܐ، ܒܚܪܝܬܐ ܕܘ ܝܪܚܐ ܟܘܙܝ ܚܕ ܡܝ ܣܝܥܬܬܐ، ܟܘܙܝ ܓܒܐ ܕܚܝܬܪܢܝ، ܓܒܐ ܐܘܣܘܬܐ، ܓܒܐ pharmacist، ܝܥܢܝ الصيدليات ܟܘܙܝ ܟܘܒܠ ܟܠ ܡܢ مصرف ܥܠ جماعي ܕܢ ܐܘ ܥܠܢܝ ܟܬܥܡܝ ܘܪܩܐ، ܟܘܙܝ ܟܘܒܠ. ܐܙܘܙܢܝ طبعاً ܓܠܒܐ ܡܢܗ ܡܘ ܥܡܐ ܣܘܪܝܝܐ، ܒܣ ܠܝܬܢ ܒܣ ܡܘ ܥܡܐ ܣܘܪܝܝܐ، ܟܘܬܝܠܢ ܣܬܐ ܡܢ ܢܘܫ̈ܐ ܐܚܪ̈ܢܐ، ܟܘܬܝܠܢ ܡܝܢܐ ܡܝ حكومة ܕܐܠܡܢܝܐ، ܐܫܩܕ ܡܣܥܕ ܠܢ ܚܒܪ تقريباً مليون. ܣܡܠܗ funding ܠprojects ܐܚܢܐ ܟܘܣܝܡܢܐ ܒܦܛܪܝܪܟܘܬܐ ܠܡܪܥܝܘܬܐ ܕܢ ܟܠܗ ܣܘܪܝܐ. ܘطبعاً ܟܠ ܡܕܐ ܒܩܝܕܘ ܝܘ، ܟܠ ܡܕܐ ܒنظام ܝܘ، ܛܘܟܣܐ ܕܘܠܐ ܝܘ، ܟܬܠܗ ܐܚܫܘܝ ܕܐܟ ܠܙܡ ܟܠ ܡܕܐ ܗܘܐ ܠܓܘܪܢ ܕܘ standard ܕܬܗ. ܘܡܫܟܪܝܢܐ ܐܠܗܐ ܓܠܒܐ ܐܫܡܘ ܒܣܝܡܘ ܟܬܠܗ ܣܝܥܬܬܐ ܐܟܐ ܣܬܐ حكومة ܕܐܠܡܢܝܐ ܟܡܣܥܕܘ. ܥܕܘ ܟܡܓܪܒܝܢܐ ܥܡ حكومات ܐܚܪ̈ܢܐ ܣܬܐ ܩܘܕܪܝܢܐ ܗܢܟ ܣܬܐ ܦܠܚܝ، ܡܘܚܐ ܛܠܒ ܠܝ ܗܘܐ ܡܘ parliament، European Parliament، ܡܚܬܝ ܒܘ resolution ܕܬܗ، إنه ܐܝ ܡܥܕܪܘܢܘܬܐ ܕܟܘܙܝܘ ܡܝ ܘܪܝܦܝ ܡܐ دول، ܗܢܐ ܡܝܢܐ ܕܪܙܝܘ ܒܘ ܕܪܒܘ ܕܥܝܬܘܬܐ ܬܡܐ. لأنه ܐܚܢܐ ܐܝ ܡܥܕܪܘܢܘܬܐ ܟܘܙܝ ܡܣܘܝܘ ܠܢ ܣܢܝܩܘܝܐ، ܠܟ ܠܝܬܠܢ مصروف ܓܠܒܐ ܚܕܐ ܫܘܬܘܣܐ ܪܒܐ ܕܟܬܐ overhead، 40، 50% ܡܘܝܕܐ ܕܟܘܬܠܟ ܘܡܨܪܦܝ ܠܗ ܥܠ موظفين، ܥܠ ܡܝܕܘܢ̈ܐ، ܝܥܢܝ، ܠܟ ܡܘܛܠ ܠܘ فقير. ܐܝ ܣܝܥܬܬܐ ܓܠܒܐ ܫܘܓܠܘ ܪܒܐ ܟܘܣܝܡܘ، ܥܕܘ ܟܬܠܗ فرع ܒܣܘܪܝܐ ܟܠܗ، ܟܒܥܝܢܐ ܣܝܡܝܢܐ ܠܗ international ܒܪܝܬܘ ܟܠܗ، ܠܥܝܬܘ ܣܝܬܘ ܟܠܗ، ܟܒܥܝܢܐ ܣܝܡܝܢܐ ܠܗ فرع حتى ܒܘ ܪܝܦܝ، ܩܘܕܪܝ ܐܘ ܡܢ ܡܘܕܥܘܢܘܬܐ ܥܠ ܐܝ ܣܝܥܬܐ ܡܘ ܟܘܣܝܡܘ، ܩܘܕܪܝ ܣܬܐ ܡܩܒܠܝ donations ܘܡܠܬܡܝ ܙܘܙ̈ܐ ܐܝ ܣܝܥܬܬܐ. ܟܘܒܥܢܐ ܕܘܡܢܘ ܡܕܐ ܚܪܝܐ، ܘܢܘܪܝ، ܐܕܥ ܒܨܒܘܬܐ ܕܝ ܣܥܬܐ ܘܚܙܐ ܠܗ website ܕܝܠܗ ܡܢ ܟܘܣܐ ܝܡܝܢܐ، ܡܚܬ ܠܗ ܣܥܬܐ ܒ website ܕܝܕܢ Demand for Action، ܟܡܢܘ ܩܝ ܡܘܥܕܐ ܠܢ ܣܟ ܕܣܝܡܝ ܫܡܐ ܕنشاطات ܚܦܝܬܘܬܐ ܕܘܬܠܗ ܙܘܙ̈ܐ ܡܫܕܪܝ ܠܐ فقيرة ܝܕܢ، ܠܐ ܣܢܝܩܐ ܝܕܢ عن طريق ܕܝ ܣܥܬܬܐ ܕܝ فقيرة. ܟܡܢܘ ܡܓܘܒ ܠܝ ܫܘܐܠ̈ܐ ܕأغلب ܕܘܬܘ، ܟܐ ܫܘܐܠ̈ܐ ܠܐ ܡܓܘܒܝ ܠܝ، ܩܘܢܘ وقت ܐܘ ܦܐܫ، ܙܐ ܚܠܩ ܫܐܟܐ ܙܘܝܬܘ. ܒܣ إن شاء الله. ܬܘܕܝ. ܬܘܕܝ، ܐܠܗܐ ܡܒܪܟ ܥܠܝܟܘܢ. ܬܘܕܝܘܬܐ ܠܟܠܝܟܘܢ. ܝܐܠܐ، ܬܘܕܝ.